ສະໜັບສະໜູນໂດຍ ຜະລິດຕະພັນບຳລຸງຜິວວາວາອິ, ຈຸດເລີ່ມຕົ້ນຂອງຄວາມງາມ, ເລີ່ມດ້ວຍສຸຂະພາບຜິວທີ່ດີ. ສະບາຍດີ ຍິນດີຕ້ອນຮັບທຸກທ່ານເຂົ້າສູ່ລາຍການ ຊຸມຊຸມວາໄລຕີ້. ວ້າວ ມື້ນີ້ ເຈົ້າ ເຈົ້ານີ້ຈັດເຕັມເນາະມື້ນີ້. ກະທຳມະດາໜ້ອຍໜຶ່ງ. ແມ່ນບໍ່? ໂອເຄ ກະປົກກະຕິຫຼໍ່ຈັ່ງຊີ້ແມ່ນ. ຮະ? ປົກກະຕິຊຸມກະງາມແບບນີ້ຢູ່ແລ້ວ. ແມ່ນລະ. ເປັນທຸກໆວັນອາທິດແບບນີ້ເນາະ ເຖິງວ່າຈະເຈີກັບພວກເຮົາແນ່ນອນເນາະ ທຸກໆວັນອາທິດ ເວລາ 6 ໂມງຫາ 7 ໂມງແລງ ຫຼືວ່າເວລາ 18 ໂມງຫາ 19 ໂມງນັ້ນເອງ. ຖືກຕ້ອງເນາະ. ເຊິ່ງວ່າມື້ນີ້ເຮົາຈະໄດ້ສຳພາດ ວ້າວ ຕ້ອງບອກວ່າຖືວ່າມີຊື່ສຽງຫຼາຍໆຄົນເລີຍເນາະ ແບບຫຼາຍໆຄົນເລີຍໄດ໋ ແບບແຕ່ລະຢ່າງ. ມື້ນີ້ຊິມາແບບຈັດເຕັມ. ແມ່ນແລ້ວ. ມາເປັນຄ້າຍ ຟູອອບຊັນເລີຍ. ມາໂຄງການໃຫຍ່. ແມ່ນແລ້ວ. ໃຫຍ່ແບບນີ້ທ່ານຜູ້ຊົມຕ້ອງເບິ່ງ. ຖືກຕ້ອງ. ບອກໄດ້ເລີຍວ່າຜູ້ໃດທີ່ມີຄວາມໃຝ່ຝັນຢາກເຂົ້າກ່ຽວກັບວົງການບັນເທີງ ນູ່ນນີ້ນັ້ນ ເພິ່ນຊິພາເຮົາໄຕ່ເຕົ້າ ບໍ່ສະເພາະຢູ່ໃນປະເທດລາວ. ແມ່ນແລ້ວ. ເພິ່ນຊິຂ້າມໂຂງໄປ ໄປປະເທດໄທນຳ. ແບບນີ້ເຮົາຢາກຟັງແລ້ວ ຢາກຮູ້ແລ້ວແມ່ນບໍ່? ແມ່ນແລ້ວເນາະ. ສະນັ້ນແລ້ວ ດຽວໄປເຈີກັນໃນ ໄລຍະຕໍ່ໄປກັບລາຍການຊຸມຊຸມວາໄລຕີ້. ຕ້ອນຮັບທ່ານຜູ້ຊົມເຂົ້າສູ່ໄລຍະທີສອງຂອງລາຍການຊຸມຊຸມວາໄລຕີ້. ທ່ານຜູ້ຊົມ ຕອນນີ້ແຮັບປີ້ເອງນັ່ງຢູ່ກັບ ເອີ້ນໄດ້ວ່າເປັນທັງສອງຝັ່ງໂຂງທີ່ກຳລັງມາແຮງ ເປັນໂຄງການໃຫຍ່ສຳລັບຄົນທີ່ມັກຮັກໃນວົງການບັນເທີງ ໂດຍສະເພາະແມ່ນນັກຮ້ອງເນາະ. ຕອນນີ້ເຮົາກໍຍັງໄດ້ຢູ່ກັບນັກຮ້ອງທີ່ວ່າມີຊື່ສຽງໂດ່ງດັງທາງຝັ່ງໄທ ລວມໄປເຖິງຄົນທີ່ກຳລັງຮ້ອງເພງລາວ ແຕ່ວ່າເປັນສັນຊາດໄທ ແລະກໍມີເຈົ້າຂອງຄ້າຍພ້ອມ. ຂໍສຽງຕົບມືດັງໆຕ້ອນຮັບທີມງານຈາກຄ້າຍເພງເມໂລມີ. ສະບາຍດີ. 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 ອັນນີ້ເຮົານັ່ງກັບສິນລະປິນທີ່ວ່າ ໂອ້ ເຈົ້າ ຜົນງານເພງໃໝ່ຂອງໄອ້ກູເນາະ ເຈົ້າເຊີນເລີຍ. ບໍ່ແມ່ນ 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 ຄົນຢາກເອົາສະປິນກ່ອນ. ບາງຄົນແປກເນາະ ຄົນດັງຢູ່ໂລກໂຊຊຽວ ຄືມາໂຜ່ຢູ່ລາຍການເພງ. ດຽວຂໍໃຫ້ແນະນຳໂຕກັນກ່ອນເນາະ. ທີລະຄົນ ທີລະຄົນ. ດຽວເລີ່ມຈາກຄົນທີ່ ຫຼາຍຄົນ ສວຍສຸດ ສວຍສຸດ. ງາມທີ່ສຸດນະ. ຕື່ນເຕັ້ນໃນມື້ນີ້ ຕື່ນເຕັ້ນໃນນັ່ງຂ້າງໆ. ໂອ້ຍ ຫາຍຕື່ນເຕັ້ນຫຼືຍັງ? ມືສັ່ນ. ໂດຍ ມືສັ່ນ ໄມ່ໄດ້ກິນຂ້າວ. ເປັນຄົນຕະຫຼົກເນາະ. ຕະຫຼົກຄ່ະ. ຈິງໆ ລາວເບນເປັນຄົນຕະຫຼົກນະຄະ ກໍຝາກແຟນໆ ລາວຕິດຕາມໄດ້ນະຄະ. ໂດຍ ເບນ ເອີຍ ເບນ. ຜົນງານເພງເພິ່ນຫຼາຍເພງດັງ. ແມ່ນແລ້ວ ເນາະ ເຊິ່ງວ່າລ່າສຸດກໍມີເພງທີ່ຮ້ອງເປັນພາສາລາວນຳ. ໃຊ່ຄ່ະ. ແມ່ນແລ້ວ. ທີ່ຂ້ອຍເຮັດ ຂ້ອຍເຮັດເພື່ອໃຜ ຮະ ເຮັດ ຂ້ອຍເຮັດເພື່ອໃຜ ຮະ ຫາຟັງ ຫາຟັງ. ວ້າວ ຫາຟັງ ຫາຟັງ. ຟັງສຽງສົດ. ແຕ່ກ່ອນໜ້ານີ້ມີເພງດັງບັກຫຼາຍໆເພງເນາະ. ແມ່ນ. ເຮົານີ້ມັກທັງເພງ ມັກທັງ MV. ແມ່ນແລ້ວ. ຍ້ອນວ່າ ດຽວເຮົາເວົ້າເລື່ອງ MV ຍ້ອນວ່າຫຍັງ? ກະຮູ້ໆກັນເນາະ ຜູ້ຊາຍ. ດຽວ ເຈົ້າ ສະບາຍດີ ແບງພິກລາວເດີ ກະເປັນ ໂດຍ ສິນລະປິນລູກຊອດໄທລາວເນາະ. ໂດຍ ຫຼືວ່າເປັນແບງພິກລາວ ເປັນສິນລະປິນຄົນທຳອິດຂອງຄ້າຍເມໂລມີໄທນັ້ນເອງ. ວ້າວ ເຈົ້າ. ອັນນີ້ ດຽວພິກໄທ ອັນນີ້ ພິກລາວ. ໂດຍ ເຂົ້າໃຈເນາະ. ໝາກເຜັດລາວກັບໝາກເຜັດໄທ. ເຜັດຄືກັນ ເຜັດຄືກັນ. ຈິງໆ ຕ້ອງອະໄລ ຂຽນວ່າ VS ຕົງກາງແລ້ວຂຽນ ແລ້ວກໍມີໄຟ ມີໄຟ ມີໄຟນຳ. ຫຼືຟື້ນຄວາມຈຳ ທ່ານຜູ້ຊົມ. ແມ່ນແລ້ວ. ຍ້ອນກັບໄປປະມານ 30 ປີຫຼັງ ມີລາຍການເວົ້າພາສາລາວ. ບໍ່ແມ່ນ ບໍ່ຮອດເດ. ບໍ່ແມ່ນ. ປະມານ 10 ຮອດ 10 ປີບໍ່? ຄັນແມ່ນ 30 ປີຫຼັງ ຮອດຢູ່ ຮອດຢູ່. ຍຸກທີ່ວົງການເພງລາວດັງໆ ແລ້ວກໍແບບ ແມ່ນແລ້ວ ເປີດເພງຫຼາຍໆເພງກໍຕ້ອງບີບໄປເບິ່ງລາຍການເພິ່ນ. ແມ່ນ. ຢູ່ຊ່ອງຫຍັງຕອນນັ້ນ? 30 ປີ ຕອນນັ້ນຍັງໄມ່ເກີດເລີຍ. ບໍ່ ຮອດ ບໍ່ຮອດ ປະມານ 10 ປີ ປະມານນີ້. ລາຍການລາວໄລຟ໌ I Love You. ໂດຍ ທີ່ຊ່ອງ Hit Station. ອໍ Hit Station. ສະໄໝນັ້ນຕ້ອງບີບໄປເນາະ. ຕອນນັ້ນເພງດັງໆ ເປັນເພງພວກເອລິງເນາະ ແອລໂຊນ. ແມ່ນ ແອລໂຊນ ໄອຊັກກຳລັງດັງ. LOG The Guy Over Dance. ແມ່ນ ຜົມໄອຊັກກຳລັງຫຼາຍຢູ່ຕອນນັ້ນ. ໂດຍ ເຮົາບໍ່ຄວນພາດພິງເຖິງສິນລະປິນ. ສະບາຍດີໄອຊັກເນາະ. ໄອຊັກ ໄອຊັກເບິ່ງຢູ່ ບາດໜຶ່ງໄອຊັກຊິນຳມາຮອດລາຍການນີ້ແຫຼະ. ເພາະຕອນນີ້ກຳລັງເຂົ້າຫ້ອງນ້ຳຢູ່. ວັນນີ້ເນັດໄອດອລເຮົາ ເນັດໄອດອລ ເນັດໄອດອລ ໄອກູ ໄອກູ. ເມື່ອກີ້ໄດ້ ໄອກູເນາະ. ໂດຍ ຊື່ກູ ລາວສະຕາ ທີ່ເພິ່ນໃສ່ໃນນາມໃໝ່ເນາະ. ໂດຍ ຕອນນີ້ກະໄດ້ມາຮ່ວມກັບນ້ອງເບນ ໂດຍ ທີ່ຈະສ້າງສິນລະປິນ ແລ້ວກະທີ່ເຮັດບົດເພງທີ່ວ່າສ້າງຄວາມຮັກຄວາມສາມັກຄີລະຫວ່າງສອງປະເທດເນາະ ແລະມີອຸດົມການ ມີວິໄສທັດທີ່ຄ້າຍໆກັນ. ໂດຍ ໄດ້ມາຮ່ວມມືກັບເພິ່ນເນາະ ຝາກ ໂດຍ ຝາກທຸກຄົນ ທັງນ້ອງໃນເມໂລມີໄທ ແລະ ເມໂລມີລາວເດີ. ຈັກໜ່ອຍຊິໄດ້ຮູ້ວ່າໂຄງການໃຫຍ່ຂະໜາດໃດເນາະ. ແມ່ນແລ້ວ ດຽວຄົນສຸດທ້າຍຂອງເຮົາມື້ນີ້ ສິລະປິນຄົນສຸດທ້າຍຂອງເຮົາ. ບໍ່ແມ່ນ ອັນນີ້ແມ່ນຈະອອກທ່າເຕັ້ນໃຫ້ເພງເນາະ. ບໍ່ແມ່ນ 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 ອັນນີ້ເຂົາເອີ້ນວ່າເປັນ CEO ຂອງ Young Ever ທີ່ເບິ່ງແຍງປະເທດລາວຢູ່. ອໍ ແມ່ປ້ອມແນະນຳຕົວເອງແດ່. ຊື່ປ້ອມເດີເຈົ້າ ກໍເປັນ CEO ບໍລິຫານຂອງ Young Ever. ອໍ ຜະລິດຕະພັນຕົວນີ້ເນາະ. ຜະລິດຕະພັນ ແມ່ນແລ້ວ ເປັນສະປອນເຊີໃຫ້ທາງເມໂລມີ. ແມ່ນແລ້ວ ກໍຕ້ອງບອກເລີຍວ່າ MV ຂອງແບງເນີ້ຍ ສະປອນເຊີ ໂອ້ ໄດ້ແລ້ວ. ອັນນີ້ຄົນລາວຕົວນີ້ຊັ້ນ. ລາວອີສານ. ເນາະ ເອົາໃຈເນາະທ່ານຜູ້ຊົມ. ນີ້ທັງເບິດນີ້ຄືທີ່ເຮົາໄດ້ນັ່ງຢູ່ກັບຄົນທີ່ເອີ້ນໄດ້ວ່າຊົງຄຸນຄ່ານີ້ ພວກເພິ່ນກຳລັງມີໂຄງການໃຫຍ່ໆ ໂຄງການດີໆ ສຳລັບຄົນທີ່ຢາກເປັນນັກຮ້ອງ ມີຄວາມຝັນ. ເຮົາເຄີຍແບບໄຕ່ເຕົ້າ ມີຄອນເທສ ແບບມີການປະກວດໃນລັກສະນະແບບຊະນະເລີດຢູ່ລາວ ແຕ່ວ່າໂຄງການນີ້ເພິ່ນບໍ່ໄດ້ໃຫ້ເຮົາຮ້ອງໄດ້ແຕ່ເພງລາວ ຄົນລາວຮ້ອງເພງໄທ ກໍໄດ້ ໄປອອກຢູ່ໂທລະພາບໄທ. ໂຄງການມັນເປັນຈັ່ງໃດ ໃຜຊິເວົ້າໃຫ້ຟັງນີ້? ໂດຍ ມີໃຜທີ່ວ່າເກີ່ນໃຫ້ເຮົາຟັງ? ນ້ອງເບັນຊະເນາະ ເວົ້າ ເວົ້າ ເວົ້າ. ອັນນີ້ເພິ່ນເປັນເຈົ້າຂອງຄ້າຍເນາະ. ໂດຍ ເຈົ້າຂອງຄ້າຍ CEO ຢູ່ຝັ່ງໄທ. ໂດຍ ค่ะ ก็จริงๆ แล้วโครงการนี้นะคะ เปิดขึ้นให้กับทั้งสองฝั่งเลย ไม่ว่าจะเป็นฝั่งไทยหรือฝั่งลาวนะคะ ค้นหาศิลปินหน้าใหม่ค่ะ โดยที่ว่าเราสามารถอยู่ที่ไหนก็สามารถส่งຄລິບວິດີໂອนะคะ ເຂົ້າໄປທີ່ Mellow-Me ທັງຝັ່ງໄທ ແລະ ຝັ່ງລາວໄດ້. ໂດຍ ຄວາມໝາຍວ່າເຮົາໃຫ້ອັດຄລິບວິດີໂອ ອັດຄລິບວິດີໂອ ສົ່ງໄປເລີຍ ຮ້ອງສົດໆ ສົ່ງເຂົ້າໄປເລີຍ. ໄປ ຄືໝາຍເຖິງບໍ່ຕ້ອງໄປອອດິຊັນຢູ່ຄ້າຍ. ບໍ່ຕ້ອງເລີຍຄ່ະ. ອອດິຊັນ ຜ່ານ ไม่ต้องบินไป ไม่ต้องขับรถไป ไม่ต้องเสียเวลาเหนื่อย ขอแค่คุณมีความตั้งใจ แล้วก็อยากที่จะทำเพลงจริงๆ แล้วก็รักในการเป็นนักร้องเป็นศิลปิน ก็อัดคลิปวิดีโอ ตัวเองร้องสด จะเล่นกีตาร์ จะเดี่ยวหรือกลุ่ม หรือว่าสองคนดูโอ ยังไงก็ສາມາດສົ່ງຄລິບກັນເຂົ້າມາໄດ້ຄ່ະ. ອາຍຸເດ ຈຳກັດບໍ່ອາຍຸ? ບໍ່ ບໍ່ຈຳກັດເລີຍ. 60 ກໍໄດ້. ໄດ້ 60 ກໍໄດ້ ຖ້າຄຸນຮ້ອງເພງເພາະນະ ຢືນຢັນວ່າຮ້ອງເພງເພາະ ກໍໄດ້. ໄດ້ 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 ບໍ່ແມ່ນເນາະ. ໂອເຄ ບໍ່ຈຳກັດອາຍຸ. ເອົາໝົດ ຂໍແຕ່ວ່າໃຫ້ມີຄວາມສາມາດດ້ານນີ້ ບໍ່ວ່າຈະເປັນອີ່ຫຍັງທີ່ວ່າເພີ່ມເຕີມເຂົ້າໄປກໍໄດ້ ກີຕາກໍໄດ້ ກອງກໍໄດ້ ເບສກໍໄດ້ ອີ່ຫຍັງກໍໄດ້. ເນັ້ນສຽງ ເນັ້ນສຽງ. ແມ່ນແລ້ວ. ໜ້າຕາບໍ່ກ່ຽວເນາະ. ໜ້າຕາກໍມີນິດໜ້ອຍ. ມີນິດໜ້ອຍເນາະ. ຄືອ້າຍແຮັບປີ້ນີ້ ໂອ້ຍ ຢ່າຖອນ. ສະບາຍເລີຍຄ່ະ. ສະບາຍນີ້ແມ່ນບໍ່ເປັນຫຍັງໃດ? ບໍ່ໄດ້ ບໍ່ໄດ້. ສະບາຍ ສະບາຍເດ້. ໝາຍເຖິງ ສະບາຍ ຄືຢ່າງນີ້ດີແລ້ວ. ອໍ ຢູ່ຢ່າງນີ້ດີແລ້ວ. ຢູ່ແບບນີ້ແຫຼະ. ອັນນີ້ຄືເລືອກຢູ່ທາງຝັ່ງໄທ. ໂດຍ ເບື້ອງລາວບັດນີ້ ຝັ່ງລາວເຮົາ ໂດຍ ໃຫ້ກູເລີຍ. ແນວທາງຂອງທີ່ໄດ້ພົບກັບນ້ອງເບັນ ແລ້ວກະແນວທາງທີ່ວ່າກໍຄືມີການທີ່ຈະສ້າງ ແຕ່ວ່າຈະຊິເນັ້ນທາງດ້ານຂອງໂຊຊຽວມີເດຍ ຫຼືວ່າສື່ອອນລາຍເປັນຫຼັກ ໂດຍ ໃນການທີ່ຈະປະກາດ ແລ້ວກະຊອກຫາ ສຳລັບຄົນທີ່ມັກ ແລ້ວກໍມັກຮັກໃນວົງການ ຄັນຊິເວົ້າວົງການບັນເທີງຫຼາຍກວ່າ ໂດຍ ເພາະວ່າຫຍັງ ທາງຄ້າຍເຮົາກໍບໍ່ແມ່ນແຕ່ເນັ້ນແຕ່ນັກຮ້ອງ ເຮົາກໍຢາກສ້າງ ບໍ່ແຄ່ສິລະປິນ ກໍຊິມີນັກສະແດງ ໂດຍ ແລ້ວກໍເອົາໄປເຖິງວ່າພິທີກອນ ຫຼືອີ່ຫຍັງຕ່າງໆ ເຊິ່ງວ່າການທີ່ສ້າງຂຶ້ນມານີ້ ເຮົາກໍຢາກອາດຈະມີລາຍການທີ່ເອົາຄົນລາວ ແລະ ຄົນໄທມາຮ່ວມກັນເປັນພິທີກອນນຳສະເໜີເລື່ອງ ໂດຍ ການທ່ອງທ່ຽວ ຫຼືອີ່ຫຍັງ ແນວທາງທີ່ເຮົາໄດ້ລົມກັນໄວ້ເນາະ ຫຼືວ່າກໍຂໍຝາກໄວ້ສຳລັບໃຜທີ່ຕ້ອງການຢາກເຂົ້າມາຢູ່ໃນວົງການບັນເທີງ ໃຫ້ມາຢູ່ກັບເມໂລມີ ຫຼືວ່າມາຢູ່ກັບພວກເຮົາ ຖືວ່າມີອະນາຄົດແນ່ນອນ. ໂອ້ຍ ມີໃສ່ໄປເຄິ່ງແລ້ວເນາະ. ອັນນີ້ນັກຮ້ອງຄົນທຳອິດ. ເຈົ້າ. ອັນນີ້ໝາຍເຖິງຄ້າຍນີ້ເນາະທ່ານຜູ້ຊົມ ເພິ່ນກຳລັງແບບວ່າຊິສ້າງສາຍພົວພັນລາວໄທ ເປັນການເປີດປະຕູສູ່ອາຊຽນແດ່ ເພິ່ນກໍເລີຍວ່າບໍ່ຕ້ອງລວມສອງຄົນ ແບບຜູ້ນີ້ລາວຜູ້ນີ້ໄທ ລວມຄົນດຽວເລີຍມາຢູ່ນີ້. ແບບລາວໄທ ຄວາມໝາຍປະສົມສາຍເລືອດ. ເຈົ້າ ຕ້ອງບອກກ່ອນວ່າເປັນນັກຮ້ອງລາວຄົນທຳອິດຂອງຄ້າຍ ແຕ່ວ່າທາງຄ້າຍແທ້ໆ ນີ້ມີນັກຮ້ອງຄົນໄທນີ້ມີຫຼາຍແລ້ວ ໂດຍ ປະມານເກືອບ 20 ຊີວິດ. ຕອນນີ້ 23 ຄ່ະ. 23 ຊີວິດແລ້ວ ແຕ່ວ່າແບ່ງເປັນ ອັນນີ້ອອກ ເປັນສິລະປິນຄົນລາວຄົນແລກ. ອໍ ໝາຍວ່າສັນຊາດໄທລາວ. ແມ່ນ. ເວົ້າວຽງຈັນຄ່ອງເນາະ. ຄ່ອງຫຼາຍ. ເວົ້າວຽງຈັນກໍໄດ້ ເມືອງຫຼວງກໍໄດ້. ເອົາເມືອງຫຼວງຈັກບາດ. ເວົ້າເມືອງຫຼວງ ຊັ້ນກະເວົ້າເມືອງຫຼວງດີກວ່າເນາະ ເພາະປົກກະຕິເວລາຈັດລາຍການເວົ້າເມືອງຫຼວງຢູ່ແລ້ວ. ແມ່ນໆໆ ແຕ່ວ່າເຈີຄົນວຽງເຮົາກໍເລີຍແບບວ່າຕ້ອງຄອຍຕາມໜ້ອຍໜຶ່ງ. ມື້ໜຶ່ງຄົນວຽງເຂົາຊິແບບວ່າ ເອະ ຄົນເມືອງຫຼວງມາຢູ່ ເຈີຄົນໃຕ້ເດ້ນີ້ ເອົາຄົນໃຕ້ດູ. ຢາກໃຫ້ແບງຄົນໃຕ້ ໃຫ້ແບງລອງຄົນໃຕ້ເບິ່ງ ມື້ນີ້ໃຫ້ລອງ. ປົກກະຕິເວົ້າໄທເມືອງຫຼວງ ແຕ່ວ່າມື້ນີ້ເຮີເວົ້າໄທໃຕ້. ໄທໃຕ້ ໃຊ່ ເວົ້າຈັ່ງໃດ? ເດ້ ກໍເວົ້າເມື່ອກີ້ເດ້ ຍາກຢູ່ ຍາກຢູ່. ດຽວຊິມີສອງແບບ ອັນນີ້ຄັນແມ່ນໃຕ້ນີ້ ໃຕ້ ໃຕ້ສະຫວັນ ໃຕ້ແບບບໍ່ເລິກ ບໍ່ເລິກຫຼາຍ ຊິໃຕ້ສະຫວັນ ແຕ່ວ່າຄັນແມ່ນໃຕ້ນີ້ ໃຕ້ເລິກ. ແຕ່ຄວາມຈິງທາງພາກໃຕ້ເນີ້ຍຟັງຍາກໃດ໋ ແບ່ງເຄີຍລົມກັບຄົນໃຕ້ ເພິ່ນເວົ້າໄວໆ ແມ່ນບໍ່ ແລ້ວເຮົາກໍແບບນຳບໍ່ທັນ ເວົ້າຫຍັງ ເວົ້າຫຍັງຊີ້ນະ. ໂອ້ ສຽງເປັນເອກະລັກເດ້. ແມ່ນ. ໂດຍ. ບໍ່ໄດ້ເອີ້ນວ່າເດ້. ໂດຍສະເພາະໜ້າຕາດີເນາະ. ໂດຍ ແມ່ນໄດ້. ໂອ້ ຂອບໃຈຫຼາຍ. ຕົບມືໃຫ້ ຕົບມືໃຫ້ ເນາະ. ຄືຕອນນີ້ເປັນເພງຫຍັງອອກແລ້ວບໍ່? ໂດຍ. ເພງຂອງແບງຊື່ເພງວ່າ ເທີຢ່າໄປ ຖ້າເປັນພາສາລາວກໍຄືເຈົ້າຢ່າໄປ. ແມ່ນແລ້ວ. ໂອ້ ຕອນນີ້ກໍສາມາດຕິດຕາມເບິ່ງໃນຢູທູບໄດ້ແລ້ວເນາະ ເປັນລາຍລິກນັ້ນເອງ. ເປັນສະໄຕໃດ? ເປັນເພງ ແນວໃດ ແນວໃດ? ເພງຊ້າ. ໜ້ອຍໜຶ່ງ. ເພງຊ້າ ສະຕິງ. ນິດໜຶ່ງ ນິດໜຶ່ງ ນິດໜຶ່ງ. ຮ້ອງເລີຍບໍ່? ໂອເຄ. ໄດ້. ບໍ່ສົດເລີຍ ແຕ່ວ່າສົດໆ. ຂ້າຂ້ອຍຂ້າໃຫ້ຕາຍຊິງ່າຍກວ່າບໍ່? ຂ້າຂ້ອຍເລີຍ ຖ້າເຈົ້າຍັງຄິດຊິໄປ ຖ້າບໍ່ມີເຈົ້າ ກໍບໍ່ຮູ້ວ່າຂ້ອຍຊິມີຊີວິດທີ່ຍັງເຫຼືອເຮັດຫຍັງ ຮັກເຈົ້າ ຂ້ອຍກໍຮັກພຽງເຈົ້າກັບຂ້ອຍ ທຸກຍາກນຳກັນ ຂ້ອຍຈະບໍ່ໜີ ຢ່າໄປເລີຍເນາະຄົນດີ ກໍຂ້ອຍຮັກຂອງຂ້ອຍ ຂ້ອຍຮັກແທ້ໆ. ຕົບມື ຕົບມື ຕົບມື. ມ່ວນບໍ່ມ່ວນກໍຕ້ອງຕົບໄດ້. ຄັນໄປເປັນເພງລູກທຸ່ງກໍຊິແມ່ນປະມານວ່າ ຮັກອີ່ຫຼີນີ້ ຮັກແທ້ໆນີ້ ຮັກອີ່ຫຼີບໍ່ຮັກຫຼິ້ນ ປະມານນັ້ນ ເນາະ. ອັນນີ້ແມ່ນເພງອອກແລ້ວ. ອອກແລ້ວ. ອອກແລ້ວ ປ່ອຍແລ້ວ ປ່ອຍແລ້ວ. ໃຜແຕ່ງໃຫ້ວະ? ເຈົ້າ. ຮະ? ໃຜແຕ່ງເພງໃຫ້? ອ້າຍຕ້ອງ ອ້າຍຕ້ອງພິກໄທເປັນຄົນແຕ່ງ. ອໍ ເພາະຟັງສະໄຕເພງນີ້ຄ້າຍໆເພງທີ່ແບບ ແນວ ກະຢາກຈະອີງແບບວ່າພິກໄທກັບພິກລາວ ແບບວ່າມີຄວາມຄ້າຍກັນ ບໍ່ໃຫ້ແຕກຕ່າງກັນປານໃດ. ແມ່ນແລ້ວ ແຕ່ສະໄຕນີ້ຖືວ່າແບບວ່າຄ່ອນຂ້າງແບບວ່າ ຄັນຊິຄິດວ່າຢູ່ປະເທດໄທມີແຕ່ເອື້ອຍເບັ້ນພິກໄທຄົນດຽວ ທີ່ຮູ້ສຶກເລີຍ. ຢູ່ປະເທດລາວກໍລາວຄົນດຽວ. ແມ່ນແລ້ວ ຕອນນີ້ກໍຈະເປັນແບບເນາະ ດຽວໆ ອັນນີ້ ຄືແບບວ່າບໍ່ຕ້ອງຍໍ ເພາະວ່າອັນນີ້ຈະຮັບທຸກຢ່າງ ບໍ່ມີປະຕິເສດ. ເພາະນີ້ເລື່ອງແທ້ ເຮົາຕ້ອງໄດ້ເອົາມາເວົ້າແທ້. ຍັງອີເວີຢູ່ໃນອັນນັ້ນບໍ່? ຢູ່ໃນ MV ເພິ່ນບໍ່? ເພງເພິ່ນ. ໂອ້ ເປັນສະປອນເຊີຫຼັກຂອງ MV ແບງເລີຍ. ໂດຍ ກະຊິປະມານວ່າຕື່ນເຊົ້າກະກິນ ກ່ອນນອນກະກິນ ປະມານຢູ່ໃນ MV. ດຽວນະ ກິນບໍ່ໄດ້ ອັນນີ້ຕ້ອງໃຊ້ທາໜ້າ. ດຽວໆໆ ຕ້ອງທາ ຕອນແລງກ່ອນນອນກໍຕ້ອງທາ. ດຽວບອກໂປຣດິວເຊີ ຕັດສ່ວນນີ້ອອກ ເອົາໃໝ່ ເອົາໃໝ່. ກິນແລ້ວກໍ ເອົາໃໝ່. ຕື່ນເຊົ້າມາກໍກິນ. ກຳລັງກາຍເປັນຄົນແປກເນາະ ອັນຈູກຳລັງເປັນຄົນແປກ ກິນໄປເບິດເນາະ. ມີຄ້າຍເພງແລ້ວທ່ານຜູ້ຊົມ ຕອນນີ້ມີຄ້າຍເພງແລ້ວ. ແມ່ນແລ້ວ. ມີສິນລະປິນແລ້ວ. ຖືກຕ້ອງ. ມີເພງອອກມາແລ້ວ ທັງສອງຝັ່ງແລ້ວ ໂຄງການກໍມີດີໆແບບນີ້ແລ້ວ ແຜນຕໍ່ໄປ ອັນນີ້ມີເພງຖ່າຍ MV ເລີຍ? ຍັງ. ຍັງເນາະ. ນີ້ແຫຼະກຳລັງຊິຖ່າຍໄວໆນີ້. ຖ່າຍ MV. ຈະໄປຖ່າຍຢູ່ໃສ? ຖ່າຍຢູ່ລາວບໍ່? ຕ້ອງຖາມສະປອນເຊີວ່າສະປອນເຊີສະດວກຢູ່ໄທຢູ່ລາວ ດຽວຕັດສິນໃຈອີກ. ເພິ່ນມາເປັນ CEO ຢູ່ລາວ ຖ່າຍຢູ່ລາວເລີຍ. ຖ່າຍຢູ່ລາວເລີຍ. ຄືຂໍເສີມໜ້ອຍໜຶ່ງເນາະ. ໂດຍ ຂໍເສີມເລື່ອງຂອງການຖ່າຍ MV ກໍໄດ້ປຶກສາກັບທີມ ແລ້ວກໍແນວທາງທີ່ເຮົາຢາກຖ່າຍ ຄືເພງທຸກເພງເຮົາກໍຢາກເກັບເອກະລັກທັງສອງປະເທດເນາະ. ໂດຍ ແຕ່ວ່າໂດຍນ້ອງເບັ້ນເອງກໍ ທີ່ຜ່ານມາເພິ່ນກໍໄດ້ອອກຊິງເກິນເພງໜຶ່ງທີ່ຮ້ອງເປັນເວີຊັນພາສາລາວ. ໂດຍ ຈາກເພື່ອໃຄພາສາໄທມາເປັນເພື່ອໃຜພາສາລາວ ຖືວ່າຜົນຕອບຮັບຖືວ່າອອກມາດີທີ່ສຸດເລີຍເນາະ. ໂດຍ ກໍແປັບດຽວເນາະ ຄົນ 200,000 ກວ່າວິວ ຖືວ່າພາຍໃນເດືອນກວ່າໆເນາະ. ສະນັ້ນຄືດຽວນີ້ມີແຜນທີ່ຈະ ກໍໄດ້ລົມກັບທາງໂປຣດິວເຊີ ທີມງານຖ່າຍທຳຢູ່ວ່າ ທີ່ມາຖ່າຍມິວສິກວິດີໂອຂອງນ້ອງແບງນີ້ແຫຼະ ໂດຍ ຢູ່ລາວ ແລ້ວກະຊິມີນາງເອກມິວສິກວິດີໂອ ພະເອກມິວສິກ ຖືວ່າເປັນຄົນທີ່ດັງ ແລະ ຄ່ອນຂ້າງວ່າມີກະແສເລີຍແຫຼະຕອນນີ້ ຖືວ່າໂດ່ງດັງເລີຍໃນຊ່ວງ ມາບໍ່ ນີ້ເລີຍ. ມາບໍ່? ມື້ນີ້ກໍມາ. ມາບໍ່? ດຽວຈັກໜ່ອຍຊິໃຫ້ທີມງານເພິ່ນເຊີນເພິ່ນເລີຍເນາະ ເຂົ້າ ບໍ່ຕ້ອງຈັກໜ່ອຍ ເຊີນເລີຍດີກວ່າ. ເຊີນເລີຍ ເຊີນເລີຍ ເຊີນເລີຍ. ມາແລ້ວ ມາແລ້ວ. ເອົາເປີດໜ້ອຍ. ຂໍຊາ ຂໍຊາ. ສະບາຍດີ. ສະບາຍດີ. ໂດຍ ສະບາຍດີ. ເຮົາລຸກຂຶ້ນພ້ອມກັນບໍ່ ແອບ ປີ້? ເປັນຫຍັງ? ແອບປີ້ວ່າຊ່ວງນີ້ຂາເຈັບ ລຸກບໍ່ຄ່ອຍໄດ້. ເທບກ່ອນ ເທບກ່ອນກະນາງງາມ. ໂດຍ. ມາເທບນີ້ກະຜູ້ເຂົ້າປະກວດ. ແມ່ນແລ້ວ. ອຸກໃຈເວລາຖ່າຍຮູບອ້າຍ ຕ້ອງຢືນ ໂອ້ຍ ທໍລະມານ. ອໍ ສູງກວ່າເຕ້ຍໃຊ່ໄໝ? ເອີ ຊວນໄປກິນນົມ. ເອີຍ ເບັນ ບໍ່ແມ່ນ ບໍ່ ອ້າຍ ບໍ່ທັນແລ້ວ ບໍ່ທັນແລ້ວ. ກໍເລີຍຢືນບໍ່ຄ່ອຍໄດ້. ອັນນີ້ແມ່ນນາງເອກ. ເຈົ້າ. ໂອ້ ເພງ ມິວສິກວິດີໂອ. ເພງຫຍັງ? ພະເອກແມ່ນຜູ້ໃດລະບາດນີ້? ພະເອກກຳລັງຈະມາ. ພະເອກຫັ້ນ ຂໍຕອບໜ້ອຍໜຶ່ງເນາະ ພະເອກພໍດີຕິດພາລະກິດເລີຍບໍ່ທັນໄດ້ເປີດເຜີຍເທື່ອ. ໂດຍ. ຄືວ່າດຽວເຮົາຈະເຫັນໃນໄລຍະຕໍ່ໄປ ເພາະວ່າເພິ່ນເຊີນເພິ່ນລະ ມື້ນີ້ເພິ່ນ ສູງກວ່າຕິ ສູງກວ່າຕິອ້າຍ? ກໍຕ້ອງໃຫ້ພໍພຽງກັນຫັ້ນແຫຼະ. ອັນນີ້ກໍໜ້າຈະແມັດ 78 ແລ້ວເນາະທີ່ອ້າຍ. ກໍສົນ ພະເອກກໍຕ້ອງປະມານ 2 ແມັດປາຍ. 2 ແມັດປາຍ. ໃຜນໍບາດນີ້? ຄືຊິແມ່ນຄົນບໍ່ເນາະ? ຄືຊິໄດ້ຫາຈາກໜຸ່ມນ້ອຍ ລາວກໍມີຢູ່. ອ້າຍແຮັບປີ້ ຄັນແມ່ນອ້າຍແຮັບປີ້ສອງຄົນຕໍ່ກັນຄືພໍດີ. ກາຍ ກາຍຢູ່ ກາຍຢູ່. ມີແຕ່ຖາມ ບໍ່ໃຫ້ເພິ່ນແນະນຳຊື່ເພິ່ນ. ໂດຍ. ແນ່ນອນແລ້ວ. ລືມຖາມແນ່. ມາຈາກຄ້າຍນາຄາມີເດຍ. ໂອ້. ໂອ້ ໂດຍ. ຄືຊ່ວງນີ້ເຫັນແບບໂພຢູ່ເຟສບຸກຕະຫຼອດ. ບໍ່ໄດ້ແມ່ນໂພ ແຕ່ວ່າເປັນຟີດ ຄືວ່າຂຶ້ນທຸກມື້ເລີຍ. ແມ່ນຫຍັງເນາະ? ເລື່ອງນີ້ກໍຊິເຫັນທຸກມື້ເລີຍ. ຄືຕອນນີ້ກໍກຳລັງເຂົ້າປະກວດ Miss Universe. ໂດຍ. Miss Universe ລາວປີ 2017. ກ່ອນໜ້ານີ້ແມ່ນເຫັນຢູ່ໃນ MV ຖືກບໍ່? ໂດຍ ແມ່ນແລ້ວ. ເພງ MV ຫຍັງເນາະ? MV ເພງກັບໄປຊະຂອງອ້າຍແບັກ ໂອລາ ແບັກອາຍ ຫຼືວ່າອ້າຍແບັກອາຍໂອລາເນາະ. ແຕ່ວ່າງາມຫຼາຍ ງາມຫຼາຍ. ໂດຍ. ຢູ່ໃນ MV ໂຕແທ້ແຮ່ງງາມ. ໂດຍ ໂດຍ. ກໍຢາກໃຫ້ມີໂອກາດໄດ້ຖ່າຍຮູບຄູ່ກັບພິທີກອນເຮົາເນາະ. ກັບອ້າຍແຮັບປີ້. ກັບມາເພງໜຶ່ງ. ກັບອ້າຍແຮັບປີ້. ເພງທີ່ເຮົາລົມກັນວ່າຮ້ອງເປັນສອງພາສາ ທັງໄທກັບລາວ ຂອງເອື້ອຍເພິ່ນ. ໂດຍ ໂດຍ ອອກແລ້ວ ມີ MV ແລ້ວເນາະ. ເພງນັ້ນແມ່ນໃຜແຕ່ງໃຫ້ ຫຼືອັນນັ້ນ? ກໍເປັນພີ່ຕ້ອງຄ່ະ ເປັນທີມໂປຣດິວເຊີ ແລ້ວກໍເປັນຫຸ້ນສ່ວນຂອງເມໂລມີດ້ວຍ. ອໍ ໃຊ່ ຄືໄດ້ໄອເດຍຈັ່ງໃດ? ຄືແປກເດ້ ຈິງໆແລ້ວເບນນະ ພື້ນຖານເປັນຄົນທີ່ມີຄົນລາວເປັນຄົນທີ່ຮັກ ແລ້ວກໍເອັນດູເຍອະ. ແລ້ວເສັດແລ້ວກໍຮູ້ສຶກວ່າ ແຟນຄລັບ ຕອນແລກເນີ້ຍເບນຫາຍໄປຈາກວົງການປະມານ 4 5 6 ປີ. ໂດຍ ແລ້ວພໍກັບມາຄ່ະ ກໍເລີຍຄິດເຖິງກ່ອນເລີຍວ່າ ເອີຍ ຢາກຈະຮ້ອງເພງໄທ ແລ້ວກໍຢາກຈະຮ້ອງເພງທີ່ເປັນພາສາລາວດ້ວຍ. ເພາະວ່າຢາກຈະໃຫ້ຄົນທີ່ເປັນຄົນລາວ ໂດຍ ຮູ້ສຶກວ່າ ເຮີ້ຍ ເຮົານຶກເຖິງເຂົານະ. ເຮົາຮ້ອງເພງເຂົາ ໄມ່ໃຊ່ວ່າເຂົາຟັງເພງເຮົາໄມ່ອອກ ໄມ່ໃຊ່ວ່າຟັງພາສາໄທໄມ່ໄດ້ ແຕ່ຢາກໃຫ້ຮູ້ສຶກວ່າເຮົາອະຕັ້ງໃຈທີ່ຈະຮ້ອງພາສາລາວ ເພື່ອໃຫ້ເຂົາຮູ້ສຶກວ່າເຮົາອະພະຍາຍາມຈະເຂົ້າເຖິງເຂົາໃຫ້ໄດ້ມາກທີ່ສຸດ ເໝືອນທີ່ເຂົາເຂົ້າຫາເຮົາ. ແຟນຄລັບຢູ່ລາວຫຼາຍເນາະ. ແຟນຄລັບມາແບບເປັນທີ່ຕັ້ງເລີຍ. ວັນນີ້ກໍຄົງໄດ້ອີກເຍອະເລີຍ. ຟີດແບັກເປັນຈັ່ງໃດ ດີບໍ່? ໄດ້ແຕ່ຮັກຢ່າງດຽວ ທັງຫຼົງນຳໄດ້ບັດນີ້. ເພາະວ່າຈິງໆແລ້ວເນີ້ຍ ຕອນແລກໄມ່ໄດ້ທຳໂປຣໂມດເພງເລີຍ ໂດຍ ແຕ່ວ່າຢູ່ດີໆກະແສໂຊຊຽວກໍປັ່ນໄປເຖິງ 200,000 ກວ່າວິວ ໂດຍທີ່ໄມ່ໄດ້ມາໂປຣໂມດ ຫຼືໄມ່ໄດ້ບອກທາງແຟນຄລັບລາວ ຫຼືວ່າບອກຄົນລາວເລີຍວ່າເຮົາມີເພງນະ ໂດຍ ອະໄລຢ່າງເงี้ຍຄ່ະ. ແຕ່ວ່າຮູ້ສຶກວ່າເຂົາຈະມີຄົນຕິດຕາມເຮົາໃນໂຊຊຽວ ຄອມເມັນຕາມປະມານຈະ 800,000 ລະ. ກໍມີຄົນລາວຄ່ອນຂ້າງພໍສົມຄວນ ໂດຍ ເຂົາກໍຄົງອາດຈະເປັນເອົາລິງໄປສົ່ງຕໍ່ໆກັນ. ຄິດຮອດ ຄິດຮອດເນາະ ເພາະວ່າຫ່າງຫາຍໄປຈາກຕະກີ້ນີ້ ເພງຢາກຈະໜີ ໜີ ໜີ ໂອ້ ເລີຍ ສຸດຍອດເລີຍ. ດັງແຮງເນາະສະໄໝນັ້ນ. ແມ່ນແລ້ວ. ພິທີກອນເວລາອົກຫັກ ລາວຈື່ໂຕນີ້ແຫຼະອ້າຍ. ເສົ້າບໍ່ ຫຼືວ່າ MV ເພງເຈົ້າຢ່າໄປເນາະ. ເຈົ້າຢ່າໄປ. ເນື້ອເລື່ອງມັນຊິອອກມາເປັນປະມານໃດ? ເປັນປະມານໃດ ເຈົ້າຢ່າໄປ? ເນື້ອເລື່ອງຈະເປັນປະມານວ່າ ຜູ້ຍິງຄົນໜຶ່ງເນາະ ຊຶ່ງມີຖານະແບບຄ່ອນຂ້າງສູງ ຄືນາງຟ້າ ຫຼືດອກຟ້າ. ຜູ້ນີ້ແຫຼະ ນີ້ໆ ຄືດອກຟ້າ ແລ້ວມີໂອກາດໄດ້ພົບຮັກກັບຜູ້ຊາຍທຳມະດາ ທຳມະດາຜູ້ໜຶ່ງ. ແລ້ວພໍຮັກກັນໄປຮັກກັນມາ ດ້ວຍຄວາມທີ່ວ່າຄວາມຕ່າງມັນຕ່າງກັນຫຼາຍເນາະ ກໍຖືກສັງຄົມກໍແບບກົດດັນ ສັງຄົມກໍແບບປະມານວ່າກົດດັນວ່າເຮົາບໍ່ສົມກັນປະມານນີ້ ກໍຜູ້ຊາຍກໍເລີຍແບບມາບອກຜູ້ຍິງວ່າແບບຂໍເລີກ ເພາະວ່າບໍ່ຢາກແບບໃຫ້ສັງຄົມແບບ ມີສິດບອກອີກ. ແຮັບປີ ໂອເຄ ໂອເຄ. ແລ້ວທີນີ້ຝ່າຍນາງເອກກໍແບບວ່າຂໍໃຫ້ພະເອກແບບຢ່າໄປຈາກເຮົາເລີຍ ຄືເຮົາຮັກ ແລ້ວເຮົາກໍແບບວ່າເລືອກເຈົ້າ ເພາະວ່າເຈົ້າເປັນເຈົ້າ ບໍ່ໄດ້ເລືອກເຈົ້າເພາະຖານະຂອງເຈົ້າ. ເຂົ້າໃຈຢູ່ ເຂົ້າໃຈຢູ່. ຜູ້ຍິງເຮົານີ້ເວລາມີຮັກນີ້ຄ່ອນຂ້າງຍິ່ງໃຫຍ່ເນາະ. ຖືກ. ແລ້ວກໍເລີຍບອກວ່າເຈົ້າຢ່າໄປ. ແມ່ນ. ບໍ່ໄປໃສດອກເວີຍ. ມີແຟນງາມຂະໜາດນີ້ ບໍ່ຮູ້ວ່າຈະໄປໄດ້ຈັ່ງໃດ. ເຊຍເຕັມທີ່. ຍັງແປກຢູ່ອ້າຍ ຍັງຢາກຖາມຢູ່ ຄົນຫຼືນາງຟ້ານີ້? ແມ່ນ. ດອກໜຶ່ງເນາະ ໄດ້ໄປ. ເອົາອີກຈັກເທື່ອ ເອົາອີກຈັກເທື່ອນະ. ໂດຍ. ພໍ່ເຂົາມານະ. ໂອ້ ວ່າ ສະບາຍດີພໍ່ເຖົ້າແດ່. ອີກດົນບໍ່ MV ນີ້ຊິໄດ້ເຫັນນີ້? ໂດຍ. ຄິດວ່າບໍ່ດົນເນາະ ຄິດວ່າບໍ່ດົນ ໂດຍ ໄວໆນີ້ແຫຼະ. ປະມານອີກຈັກໜ້ອຍນີ້ແຫຼະກໍຊິ ປະມານ 3 ປີ. ໄກໄປ ໄກໄປ. ມື້ນີ້ເຫັນພະເອກແລ້ວ ເຫັນພະເອກແລ້ວ. ແມ່ນ. ໂອເຄເນາະ ເຮົານະໂອເຄ ແຕ່ເພິ່ນນີ້ຊິເອົາບໍ່ ອີກເລື່ອງໜຶ່ງເນາະ. ອີກເລື່ອງໜຶ່ງ ໂອເຄ. ອີກໄວໆນີ້ໄດ້ເຫັນກັນແນ່ນອນ. ແມ່ນ. ບັດນີ້ຄືເວລາປ່ອຍນີ້ ເຮົາເນັ້ນໂຊຊຽວອອນລາຍນີ້ເນັ້ນຈັ່ງໃດ? ໂດຍ ເອົາ ແນ່ນອນນີ້ ໄອ້ກູນີ້ເປັນເຈົ້າພໍ່ແຫ່ງໂລກອອນລາຍແລ້ວ ຢູ່ລາວ. ຄວາມໝາຍຕີຕະຫຼາດທາງນີ້ຢູ່ແລ້ວ. ຄືຂໍເວົ້າເລື່ອງນີ້ເນາະ ຄືປະສົບການທີ່ອ້າຍເຮັດສື່ມາ 10 ກວ່າປີ ໂດຍ ໂດຍ ເປັນຜູ້ບໍລິຫານໂທລະພາບແລ້ວ ມາຍຸກຫຼັງໆນີ້ກໍໂຊຊຽວມີເດຍມາເປັນກະແສ ໂດຍ ອ້າຍກໍເລີຍວ່າເນັ້ນໄປທາງນີ້ເປັນຫຼັກ ແຕ່ກໍບໍ່ຖິ້ມໂທລະພາບ ເພາະວ່າ ໂດຍ ໂທລະພາບມັນກໍເປັນແມສມີເດຍ ມັນເປັນຊ່ອງຫຼັກທີ່ວ່າ ໂດຍ ຄົນຕິດຕາມຢູ່ແລ້ວ. ແມ່ນ. ແຕ່ສ່ວນມິວສິກເຮົາກໍຕ້ອງອອກບັນດາ ອອກທຸກຊ່ອງ ໂດຍ ບໍ່ແມ່ນອອກແຕ່ຊ່ອງລາວສະຕາເນາະ ໂດຍ ທຸກຊ່ອງໃນລາວ ແລະ ທຸກຊ່ອງໃນອາຊຽນທີ່ວ່າເພິ່ນຊິເອົາເພງເຮົາໄປອອກ ໂດຍ ເນາະ ເຊິ່ງວ່ານ້ອງເບັ້ນເອງລາວກໍມີຄອນເນັກຊັນໃນເລື່ອງສື່ຂອງຝັ່ງໄທ ມີນັກຂ່າວ ມີສື່ໄທຮັກກັນຫຼາຍ ໂດຍສ່ວນຕົວເພິ່ນກໍເປັນຄົນທີ່ອັດທະຍາໄສ ອັດທະຍາໄສ ເຟຣນລີ ເຟຣນລີ ໂດຍຕົງນີ້ຖືວ່າເອົາສອງສື່ພັກຂຶ້ນເນາະ ໂດຍ ສິນລະປິນ ຫຼືວ່າຄົນໃນຄ້າຍ ຫຼືວ່າຄົນທີ່ມາຮ່ວມງານ. ເອື້ອຍເບັ້ນ ຫຼາຍຄົນນີ້ເຊື່ອວ່າຄົນລາວນີ້ຢາກຮູ້ວ່າ ເອົ້າ ເອື້ອຍບໍ່ອອກເພງອີກຫວາ? ຫຼາຍຄົນຖ້າຢູ່ ຈະມີຜົນງານຢູ່ບໍ່? ອັນນີ້ຄືເພງເພິ່ນຊິອອກຫຼາຍສື່ທ່ານຜູ້ຊົມ. ມື້ນີ້ຢາກຮູ້ຄວາມຮູ້ສຶກນັກຮ້ອງຕອນຮູ້ຈັກວ່າ ນັກຮ້ອງ ຂໍໂທດ ອັນນີ້ແມ່ນນາງເອກ ແນວໃຈເຕັ້ນຂະໜາດໃດ? ຢູ່ໃກ້ນີ້ມັນໃຈເຕັ້ນແຮງ. ຮູ້ສຶກຈັ່ງໃດຕອນທີ່ຖືກເລືອກ? ຮູ້ສຶກແບບວ່າ ເອີຍ ເພິ່ນເລືອກເຮົາແທ້ຫວາ? ຕອນນີ້ຍັງມີຄຳຖາມ ຍັງມີ question mark ຢູ່ໃນສະໝອງຢູ່. ໂດຍ ມັນແມ່ນແທ້ຫວາ? ຖາມ ເພາະວ່າພໍ່ຕິດຕໍ່ມາເນາະ ແລ້ວພໍ່ເຂົາບອກວ່າ ນີ້ໄດ້ໄປຖ່າຍ MV ໃຫ້ກັບລີວາຍວົງພິກໄທ. ໂດຍ ນີ້ກໍຄື ເອີຍ ແມ່ນແທ້ຫວາ? ແມ່ນເຮົາແທ້ຫວາ? ແລະທາງເຮົາເຄ້ນຫາຈັ່ງໃດ ແບບວ່ານາງເອກ MV ປະມານນີ້ ຄວາມໝາຍວ່າເຫັນຜົນງານຂອງນ້ອງຢູ່ແລ້ວ. ໂດຍ ຄືຈິງໆແລ້ວນ້ອງເຂົາມີຊື່ສຽງຢູ່ແລ້ວຄ່ະ. ໂດຍ ແລ້ວກໍເບນກໍຮູ້ຈັກຈາກທາງຄຸນພໍ່ເຂົາ ພີ່ສັກຄ່ະ ກໍເລີຍໄດ້ມີໂອກາດໄດ້ເຫັນຮູບ ເຫັນໜ້າເຫັນຕາເຂົາ ສົ່ງມາກໍບອກວ່າ ໂອ້ຍ ເຊັກຊີ ສວຍທຸກຮູບເລີຍ. ກໍເລີຍມອງວ່າ ເໝາະສົມແລ້ວ ຖ້າສົມມຸດວ່າຈະມາເລ່ນ MV ໃຫ້ກັບແບງ ເພາະວ່າຖ້າສົມມຸດວ່າແບງຮ້ອງເພງທີ່ເປັນພາສາລາວ ແລ້ວເປັນຄົນລາວ ກໍຄວນຈະມີນາງເອກທີ່ເປັນຄົນລາວ. ສັນຊາດລາວໂດຍຕົງເລີຍບັດນີ້. ເໝາະເຈາະເລີຍເນາະ. ແມ່ນແລ້ວ. ຈັກໜ່ອຍປະກວດໃຫ້ນາງງາມອີກ ເອີຍ. ໂອ້ ຕອນນີ້ Miss Universe ກຳລັງເປັນກະແສຢູ່. ໂດຍ ເມື່ອຄືນນີ້ຍັງຝັນຢູ່ເດ້ ວ່າ ຝັນວ່າໄດ້ໄປເຊຍ. ນຶກວ່າຝັນໄດ້ເຂົ້າຮອບກັບເຂົາ. ເລີຍບໍ່ຕ້ອງຝັນ ໄປເຊຍເອງເລີຍ ເນາະ. ບໍ່ຕ້ອງຝັນ. ເອື້ອຍເບັ້ນ ຫຼາຍຄົນນີ້ເຊື່ອວ່າຄົນລາວນີ້ຢາກຮູ້ວ່າ ເອົ້າ ເອື້ອຍບໍ່ອອກເພງອີກຫວາ? ຫຼາຍຄົນຖ້າຢູ່. ແມ່ນແລ້ວ. ຈະມີຜົນງານຢູ່ບໍ່ນີ້? ໂດຍ ແມ່ນລະ. ຕອນນີ້ກໍມີຜົນງານແລ້ວຄ່ະ ເປັນຊິງເກິນທີສອງຂອງປີ. ຊິງເກິນແລກເນີ້ຍຈະເປັນເພງເພື່ອໃຜ. ໂດຍ ຄ່ະ ແລ້ວຊິງເກິນທີສອງກໍຈະເປັນເພງຢ່າໃຫ້ໃຜຕ້ອງເສຍໃຈ. ຢ່າໃຫ້ໃຜຕ້ອງເສຍໃຈ. ຢ່າລືມໄປດູ ແບບການໂນ້ນສຽງກໍຈະເປັນແບບລາວໆ. ໃຊ່ຄ່ະ ກໍໃຄຍັງໄມ່ໄດ້ດູກໍຝາກຕິດຕາມດ້ວຍນະ ເພາະວ່າຕອນນີ້ 2 ລ້ານກວ່າວິວແລ້ວ. ວ້າວ. ອໍ ຕອນນີ້ມີແລ້ວ MV ກໍມີແລ້ວ. ປ່ອຍຮຽບຮ້ອຍແລ້ວໃນຢູທູບ. ໄປເລີຍທ່ານຜູ້ຊົມ ນິ້ວນ້ອຍໆ ກົດແຊໄປເລີຍ. ກົດໄປເລີຍ ເນາະ. ນິ້ວນ້ອຍໆ. ບັດໄອ້ກູບໍ່ອອກຜົນງານເພງບໍ່ອ້າຍ? ອ້າຍຂໍເປັນຄົນເບື້ອງຫຼັງ. ດີກວ່າ. ອັນນີ້ເກົາຫຼີ ເກົາຫຼີ. ເກົາຫຼີ. ໄອ້ກູຊິອອກເປັນ ເຮັດລາຍການອາຫານດີກວ່າ ເພາະວ່ານ້ຳໜັກເລີ່ມຂຶ້ນຫຼາຍ ກິນຕະຫຼອດ. ເຈົ້າບໍ່ເຮັດລາຍການອາຫານອີ່ຫຼີຫວາ? ກໍຄິດໄວ້ຢູ່ ຄິດໄວ້ຢູ່ ແຕ່ບາງເທື່ອຄູ່ກັນເນາະ. ໂດຍ ໂດຍ ໂດຍ. ເຮົາເຫັນເວລາອ້າຍຖ່າຍຮູບ ເວລາກິນນັ້ນກິນນີ້ ແບບ ເປັນຕາແຊບ ເປັນຕາແຊບ. ເວລາເຮົາໄປຈີໜັງນີ້ນະ ຄຸຍຂຶ້ນມາຊີ້ນະ ຖ່າຍຮູບ ປ້າ ຄືມັນເປັນຕາຢາກແທ້ຫວາ. ໄດ້ສະປອນເຊີຄືຊິຫຼາຍອ້າຍ. ຮ້ານຈີໜັງແຖວ ບໍ່ຫຼາຍ ແບບກິນລາບກິນຫຍັງ ລາວຖ່າຍຮູບງາມເນາະ. ຝາກຕິດຕາມໜ້ອຍ ກູເພິ່ນຊິມີຜົນງານ. ດຽວນະ ອັນເອື້ອຍປ້ອມເພິ່ນມານຳບໍ່ນີ້ ຄືວ່າມິດຈີ່ຫຼີ? ໂອ້ ບໍ່ເຫັນລະ. ຕ້ອງຖາມແດ່ ຢູ່ໃກ້ໆ ຕ້ອງ ຄັນແມ່ນຈູຊິຂ້າມໂຄກໄປກໍບໍ່ໄດ້. ໂອ້ ໂດຍ ບໍ່ຕ້ອງຫ່ວງ ດຽວຈູຢູ່ຝັ່ງນີ້ ຈູຢູ່ທີ່ ເວົ້າເຖິງ ຢາກໃຫ້ເວົ້າເຖິງຜະລິດຕະພັນເຮົາແດ່. ແມ່ນ. ຊິໄດ້ຢູ່ນຳ CEO ຂອງເຮົາເລີຍ. ຊິໄດ້ຢູ່ນຳ ອັນນີ້ຕ້ອງເຫັນ ຈູເຫັນແລ້ວຈູຍັງແບບ ໂອ້ ແມ່ນຜູ້ໃດນະ ທາງຫຼັງ ເປັນຜູ້ໃດ ສວຍມາກເລີຍ. ງາມ ງາມເນາະ. ພຣີເຊັນເຕີງາມ ງາມ ງາມ ຄືຄ້າຍໆເນາະ ຄ້າຍໆ ຜິວໃສ. ບໍ່ຄ້າຍດອກ ຕົວຈິງເລີຍ. ມາເອງ. ມື້ນີ້ມາເອງ. ດຽວນະ ຫຸ່ນດີອີ່ຫຼີ. ຖອດອອກຈາກຮູບມານັ່ງນີ້ເລີຍ. ຮູບນີ້ແບບວ່າສຸດຍອດແລ້ວ ເຫັນໂຕແທ້ນີ້ ປ້າໂຕ ສຸດຍອດອີ່ຫຼີ ແອວນີ້ແບບ ທີ່ບອກວ່າໃສ່ສິ້ນນີ້ຕ້ອງກັດທາງຫຼັງນະ ຈ່ອຍອີ່ຫຼີ. ຢາກຖາມວ່າເອື້ອຍເປັນຈັ່ງໃດພຸ້ນລະເນາະ. ໂດຍ ດຽວເອົາຈັ່ງຊີ້ ເອົາໂຕທາງໜ້າເຮົານີ້ກ່ອນ. ໂດຍ ເອົາທາງໜ້າເຮົານີ້ກ່ອນ ເປັນຜະລິດຕະພັນ ໃຫ້ພີ່ ໃຫ້ເອື້ອຍປ້ອມເປັນຄົນອະທິບາຍ. ພັນຄຣີມທີ່ວ່າ ໂດຍ ໃຊ້ສາມຂັ້ນຕອນແລ້ວເປະ ເບິ່ງພຣີເຊັນເຕີເຮົາໄດ້ວ່າເປັນຈັ່ງໃດ. ໂດຍ ເພາະວ່າພາຍໃນ 2 ສັບປະດາ ຂອງເຮົານີ້ຊິມີສາມໂຕໃນການໃຊ້ ໂດຍ ເຮັດໃຫ້ໜ້ານຽນ ໂດຍ ໜ້າໃສ ແລ້ວກໍໃຫ້ໜ້າຂາວທຳມະຊາດຄືເກົາຫຼີ ໂດຍ ເຮົາບໍ່ຕ້ອງໂມະ ເພາະວ່າເຮົານີ້ງາມທຳມະຊາດ ສວຍອອກຈາກພາຍໃນ. ນີ້ ລາຍການເຮົານີ້ແມ່ນທຸກຢ່າງເລີຍເນາະ ລວມໃນແບບວ່າຄິດຫຍັງອອກແລ້ວເວົ້າ ລາຍການຄິດຫຍັງອອກແລ້ວເວົ້າ. ດຽວ ໂດຍ ລາຍການ ຄິດຫຍັງອອກ ອັນນີ້ຄືສັບພະຄຸນແລ້ວ ສັບພະຄຸນ ແລ້ວກໍຕອນນີ້ນະ ທາງທີມຂອງ Young Ever ໂດຍ ທີ່ເປັນສະປອນເຊີໃຫ້ກັບຄ້າຍຢູ່ຝັ່ງລາວເມໂລດີນີ້ ໂດຍ ຄືຄວາມໝາຍວ່າກໍມີຕົວແທນແລ້ວ. ອໍ ຕົວແທນນີ້ກໍເປັນຕົວແທນທີ່ວ່າຄົນໃນວຽງ ໃນ ໂດຍ ລາວເນີ້ຍກໍຮູ້ຈັກເບິດ ຢ່າງເຊັ່ນວ່າມີຢູ່ໃນທີ່ວຽງ ຢູ່ຕະຫຼາດເຊົ້າ ໂດຍ ເປັນຕົວແທນຂອງເຮົາ ຕົວແທນໃຫຍ່ເລີຍເນາະ ຕົວແທນໃຫຍ່ ແລ້ວກໍມີຄືຢູ່ເອື້ອຍແມວ ໂດຍ ຢູ່ຕະຫຼາດຊຽງຈຽນ ໂດຍ ແລ້ວກໍຕອນນີ້ມັນກໍຂາຍຢູ່ໃກ້ໆຕະຫຼາດ ໂດຍ ແລ້ວກໍຕໍ່ໄປຊິເຂົ້າວຽງຈັນເຊັນເຕີນຳບໍ່? ແມ່ນຈ້ະ ແລ້ວກໍຢູ່ວຽງຈັນເຊັນເຕີນຳ ໂດຍ ຈ້ະ ແລ້ວກໍມີອີກຜູ້ໜຶ່ງຄືຢູ່ແມ່ມຸ້ຍ ແມ່ມຸ້ຍຢູ່ດົງປາລານ. ໂອ້ ແມ່ມຸ້ຍ ຢູ່ດົງປາລານນີ້ຜູ້ໃດກໍຮູ້ຈັກລາວ ໂດຍ ແລ້ວກໍມີບໍລິສັດໂຕແທນ ຄືເປັນບໍລິສັດດີລເລີທີ່ວ່າສົ່ງຕາມທົ່ວປະເທດເລີຍ ໂດຍ ເປັນບໍລິສັດໂຊກອະນັນ ໂອ້ ໃນ ສປປ ລາວ. ໂອ້ ໂອເຄ ກະເຮົາກໍມີໂຕແທນຫຼາກຫຼາຍຢູ່ ກະຖ້າວ່າຜູ້ໃດສົນໃຈນີ້ກະມາສ່ອງມາເບິ່ງ ມາຖາມຫາ. ເຟສບຸກນີ້ເສີດໄປຈັ່ງໃດນີ້? ເຟສບຸກກະ ຂຽນວ່າ ຂຽນເລີຍ Young Ever ຂຶ້ນເລີຍ ໂດຍ ຈ້ະ. ຫຼືວ່າຈະເປັນໂຊລີພັດ ແຊຈັກໜ່ອຍນີ້ ຄົນທີ່ແຊທຳອິດນີ້ຊິໄດ້ເລີຍເນາະ ຟຣີແມ່ນບໍ່? ຢາກງາມໃສທຳມະຊາດນີ້ ຕ້ອງເປັນ ຕ້ອງ Young Ever ຕ້ອງມີແຕ່ຜູ້ຍິງ ຜູ້ຊາຍກໍໄດ້ ຜູ້ຊາຍກໍໄດ້ ໃຊ້ໄດ້ໝົດເລີຍ ໂດຍ ຜູ້ຍິງກໍໃຊ້ໄດ້ ຜູ້ຊາຍກໍໃຊ້ໄດ້. ຂຶ້ນເບີໂທຕິດຕໍ່ໄດ້ເລີຍເນາະ ທີ່ເບີ 02 ເວລາເລີ່ມເຂົ້າມາທີ່ສຳພາດແລ້ວ ບໍ່ແມ່ນ ບໍ່ແມ່ນ ບໍ່ແມ່ນ. ເອົາຈັ່ງຊີ້ ເມື່ອກີ້ນີ້ນ້ອງ ໂດຍ ກະຊິບມາ ວ່າ ໄດ້ຍິນວ່ານະ ນ້ອງນຸ່ຍເນາະ ໂດຍ ເປັນນາງເອກ MV ເຮົາ ຊິໄດ້ມີການຟີເຈີຣິງຫວາ? ໄດ້ຍິນວ່າຟີເຈີຣິງກັບ ມີໂປຣເຈັກໜຶ່ງຂຶ້ນມາ ກໍຄືອາດຈະໄດ້ຮ່ວມງານກັບຄ້າຍນາຄາມີເດຍ ອາດຈະໄດ້ຮ່ວມງານກັບຄ້າຍເມໂລດີ ກໍຄືກັນ ນຸ່ຍຟີເຈີຣິງກັບອ້າຍເພັງເມໂລດີ. ໂອ້ ເປັນຕາຄັກແທ້ ເປັນຕາຕື່ນເຕັ້ນ ຕື່ນເຕັ້ນຫຍັງ ບໍ່ແມ່ນໄດ້ແຟນຄລັບນຸ່ຍຊະດອກ. ອໍ ຟີເຈີຣິງຊາຍຍິງບໍ່? ຫຼືຍັງເອົາໄວ້ກ່ອນເນາະ ແຕ່ຊິມີແນ່ນອນ. ກໍເລີຍມາຖາມໃນລາຍການເລີຍ ປະມານນີ້ເນາະ. ໂອ້ ຊິມີ ຄາດວ່າເດືອນໃດນີ້? ອາດຈະຍັງອີກບໍ່ດົນ ຍັງອີກບໍ່ດົນ ປະມານຕົ້ນປີອະຄ່ະ ຕົ້ນປີ ຍັງອີກບໍ່ດົນ ພໍດີເຄົາດາວແລ້ວ ປະມານ 3 ປີ ຄືແບງເວົ້າ ໄກໄປ ໄກໄປ. ດຽວຖາມປະຫວັດສ່ວນຕົວກັນ ແມ່ນແລ້ວ ລົມກັນຫຼາຍຢ່າງ ແຕ່ລະຄົນ ແລ້ວຄວາມໝາຍວ່າມາຈຸ້ມກັນຢູ່ນີ້ ຄືຄວາມໝາຍຫຼາຍສາຍເດ້ ທີ່ວ່າຢູ່ໃນ ສະຫຼັບກັນໄປສະຫຼັບກັນມາ. ໂດຍ ເອົາໄດ້ໝົດເລີຍ ຜູ້ໃດມັກງາມ ຜູ້ໃດມັກຄຣີມ ຜູ້ໃດມັກນາງແບບ ໂອເຄ ໂດຍ ຊັ້ນເຮົາເລີ່ມຖາມເລີຍເນາະ. ເອົາເລີ່ມຈາກ ເລີ່ມຈາກໃຜດີ? ອ້າຍແຮັບປີ້ ໃຫ້ແຮັບປີ້ ເອົາເລີ່ມຈາກເອື້ອຍເພິ່ນກ່ອນ. ໂດຍ ເອົາເລີ່ມພຸ້ນເລີຍ. ຂໍປະຫວັດສ່ວນໂຕນີ້ ເປັນຄົນຢູ່ແຖວໃດທາງໃດ? ສ່ວນໂຕເອື້ອຍກະເປັນຄົນອຸດອນ. ໂອ້ ແຕ່ວ່າພໍດີວ່າກະມາເຮັດທຸລະກິດສ່ວນໂຕ. ໂອ້ ນ້ຳຈິ້ມແຈ່ວ ແມ່ນບໍ່? ຢູ່ຝັ່ງລາວ. ໂດຍ ແມ່ນບໍ່? ນ້ຳຈິ້ມໂອຊາ ນ້ຳຈິ້ມກໍມາ ນ້ຳຈິ້ມກໍມາ. ພໍດີເລີຍ ມີຫຼາຍຢ່າງ ພໍດີເລີຍ ແມ່ມັກ. ຂໍເມືອເລີຍນີ້ ລາວຖືມານີ້. ໄດ້ເລີຍ ເພາະວ່າຕອນນີ້ກະຢູ່ລາວນີ້ເພິ່ນກໍລືມ ໂອ້ ຮູ້ແລ້ວຢູ່ຕາມຕະຫຼາດ. ໂດຍ ບັດນີ້ວ່າກະ ຄວາມໝາຍນີ້ຄືກະໄດ້ລອງໃຊ້ຄຣີມປະເພດ ແລ້ວກະໜ້າກະດີຂຶ້ນ. ໂດຍ ໂດຍ ຂອງເອື້ອຍກະເປັນຝ້າເປັນກາອີ່ຫຍັງຫຼາຍ. ໂດຍ ມາຕະຫຼາດມາອີ່ຫຍັງເນາະ ແດດ ເຮົາກະແຮງ ບັດນີ້ດີ ແລ້ວກະເລີຍຢູ່ໃນຂອງນ້ອງເບ້ນີ້ລະວ່າ ເຮົາມາ ຂາຍ ມາຢູ່ຝັ່ງ ມາຢູ່ຝັ່ງລາວ ມາຕີຕະຫຼາດຢູ່ນີ້ ເຮົາກໍລອງມາຝັ່ງນີ້ ເພື່ອທີ່ວ່າໃຫ້ຄົນຝັ່ງນີ້ນີ້ເຂົາໄດ້ຮູ້ຈັກ. ໂດຍ ໂອ້ ຜະລິດຕະພັນດີໆແບບນີ້ ກໍເລີຍວ່າມາປັກຫຼັກເພິ່ນຢູ່ເບື້ອງນີ້ເລີຍ. ແມ່ນ ເພາະວ່າເອື້ອຍກໍຢູ່ດູແລທາງຝັ່ງນີ້ຢູ່ແລ້ວ ກໍເປັນເລີຍເປັນ CEO ລວມກັບນ້ອງເບ້ນທາງນີ້. ໂອ້ ໂດຍ ເພາະວ່າຢູ່ຄົນລາວຝັ່ງນີ້ນະ ເຂົາກໍໃຊ້ຫຼາຍ ເຂົາໃຊ້ຫຼາຍແລ້ວເຂົາກໍເຫັນວ່າດີ ເຂົາກໍເລີຍເອື້ອຍນະເອົາມາໃຫ້. ບາດນີ້ນະ ເຂົາມີໝ່ອງຊື້ ເຂົາຖາມ ກໍເລີຍ ກໍເລີຍວ່າ ເອົ້າ ຈັ່ງຊັ້ນກໍເອົາມາໃຫ້ທາງນີ້ເຂົາໄດ້ຊື້ງ່າຍ ເຂົາຊື້ຢູ່ໄທກໍຊື້ມາໄດ້. ກໍເລີຍນັ້ນລະ ນີ້ກໍເລີຍໄດ້ມາຕິດຕໍ່ທາງຕົວແທນໃຫ້. ຈິງໆ ແລ້ວຄຣີມຕົວເນີ້ຍຄ່ະ ມີຄົນຖາມເຂົ້າໄປຄ່ອນຂ້າງເຍອະ ໂດຍ ໂດຍ ທີ່ຝັ່ງໄທອະຄ່ະ ກໍມີທັງ ຄົນຕິດຕໍ່ເອງ ມີທັງແບບວ່າມີດີລເລີ ມີເຈົ້າໃຫຍ່ໆມາຕິດຕໍ່ ແຕ່ເຮົາກໍເລືອກພີ່ເຂົາໃຫ້ມາດູແລໃຫ້ ໃຊ່ ໃຊ່ຄ່ະ. ໂດຍ ບັດນີ້ນາງຟ້າເຮົາເດເນາະ ນາງຟ້າ ຢູ່ສະຫວັນບ່ອນໃດ? ຢູ່ ນີ້ເອງເປັນຄົນນະຄອນຫຼວງ. ໂດຍ ບ້ານໃດເນາະ? ບໍ່ໄດ້ຊອດ ບໍ່ໄດ້ຫຍັງເລີຍ. ຫ້ອງຄ້າ ອຸ້ຍ ໄປເຕະບານຕະຫຼອດ ບໍ່ ໄກກັນເຕີບຢູ່. ແຕ່ວ່າອ້າຍກໍຊິຕຽມຍ້າຍລະ ຍ້າຍໄປຫ້ອງຄ້າດີແມ່ນບໍ່? ຮະ? ແມ່ນບໍ່? ໄປພໍ່ເພິ່ນມາ ຢູ່ຫ້ອງຄ້າ ຕ້ອງຂໍອະນຸຍາດພໍ່ກ່ອນ. ໂດຍ ຮຽນໜັງສືຢູ່ໃສຕອນນີ້? ຮຽນຢູ່ ປັດຈຸບັນນີ້ຮຽນຢູ່ຄອມເຊັນເຕີປີ 3. ໂອ້ ຊິຈົບແລ້ວອີກປີໜຶ່ງ. ຄະນະ ຄະນະບໍລິຫານ ບໍລິຫານທຸລະກິດ. ວ້າວ ເນາະ ເປັນຄົນທີ່ທັງງາມທັງເກັ່ງທັງຫຼາຍຢ່າງ. ຕອນປະຖົມມັດທະຍົມຮຽນຢູ່ໃສ? ຮຽນຢູ່ສະຖາກິດ. ໂອ້ ອະນຸບານເລີຍຊະຈູ. ກໍຊິຖາມຮອດຊື່ໃນບ້ານນີ້ ບໍ່ຈື່ ບໍ່ຈື່ເນາະ. ອັນນີ້ຢູ່ຫ້ອງຄ້າເນາະ ຄົນວຽງຈັນເຮົານີ້ແຫຼະ. ເອື້ອຍເດ້ ຄົນເມືອງຫຼວງຕົວະ. ຊິເອົາແບບຍາວໆ ຫຼືຊິເອົາແບບກະຊັບກະ ເອົາແບບ 2 ນາທີ. ເອົາແບບສອງຄຳແລ້ວເລີຍ. ເອົາສອງແລ້ວແລ້ວເລີຍ. ເອົາ 2 ນາທີເຂົ້າໃຈທັງຊີວິດເລີຍ. ໂອ້ໂຫ ເຈັບ ຂະໜາດນັ້ນເລີຍເນາະ. ສ່ວນແບງເອງກໍເປັນລູກຊອດໄທລາວເນາະ. ອີ່ພໍ່ເປັນຄົນລາວ ແມ່ເປັນຄົນໄທ ແຕ່ວ່າອີ່ພໍ່ເສຍຊີວິດແລ້ວ ກໍເລີຍໄດ້ໂອນຕົວເອງໄປຢູ່ກັບແມ່ຢູ່ເມືອງໄທ. ແລ້ວກໍໄດ້ມີໂອກາດຢູ່ໃນວົງການບັນເທີງ. ລູກຊອດນີ້ແມ່ນຊອດທາງໃດຂອງ ບໍ່ແມ່ນຜີແມ່ນຄົນເດ້. ລູກຊອດເມືອງຫຼວງເນາະ ພໍ່ເປັນຄົນເມືອງຫຼວງ ແມ່ເປັນຄົນທາງເໜືອຂອງໄທ ເປັນຈັງຫວັດແພ່. ໂດຍ ແມ່ນແລ້ວ ແລ້ວກະໄດ້ມີໂອກາດໄປແຄສເນາະ ຈັດລາຍການລາວໄລຟ໌ I Love You ທີ່ຊ່ອງ Hit Station. ຫຼັງຈາກນັ້ນກໍໄດ້ຢູ່ໃນວົງການ. ແມ່ນ ມີສອງເອື້ອຍນ້ອງ. ຈັດລາຍການຕອນນັ້ນສອງຄົນຕົວະ. ແມ່ນ ຖືກຕ້ອງ ບໍ່ໄດ້ເປັນແຝດ ເປັນສອງເອື້ອຍນ້ອງ ແຕ່ວ່າຫົວປີທ້າຍປີ ຫ່າງກັນປີປາຍ. ບໍ່ເຫັນລາວຫຼາຍໆເນາະ ຢູ່ໃນວົງການ. ລາວ ລາວ ລາອອກຈາກວົງການໄປແລ້ວ. ລາໄປແລ້ວ ເອື້ອຍລາໄປແລ້ວ ແຕ່ນ້ອງຍັງຢູ່. ຫັ້ນແຫຼະ ກໍເລີຍໄດ້ມີໂອກາດຢູ່ໃນວົງການມາເລື້ອຍໆເນາະ ແລ້ວກໍຖືວ່າເປັນງານທີ່ເຮົາມັກເນາະ. ເວລາເຮັດວຽກໃນວົງການແລ້ວເຮົາຮູ້ສຶກເຮົາມີຄວາມສຸກຫັ້ນນະ. ແລ້ວກໍໄດ້ມີໂອກາດເຈີກັບແມ່ເບັ້ນໃນລາຍການລາຍການໜຶ່ງ ກໍເລີຍໄດ້ມີໂອກາດເປັນນັກຮ້ອງ. ກໍຕ້ອງຂອບອົກຂອບໃຈແມ່ເບັ້ນທີ່ແບບວ່າເຫັນໂອກາດ ເຂົາເອີ້ນຫຍັງກໍ ສົ່ງໂອກາດດີໆໃຫ້ ແລ້ວກໍເຫັນຄວາມສາມາດຂອງເຮົາ ກໍເລີຍໄດ້ມີມື້ນີ້. ຕ້ອງບອກເລີຍວ່າຂອບໃຈ. ເອົາລະເນາະ ເຮົາກໍຊິເປັນລາຍການເພື່ອຊີວິດໄປແລ້ວ. ໂດຍ ແລ້ວເຄີຍຢູ່ລາວກ່ອນບໍ່? ຢູ່ຮອດປະມານ 9 ປີ. ເພາະວ່າຢູ່ເມືອງຫຼວງ ຮຽນປະຖົມ ຮຽນປະຖົມຢູ່ນີ້ ຢູ່ນີ້ປະມານ 9 ປີ. ຢູ່ເມືອງຫຼວງ. ຢູ່ເມືອງຫຼວງ ຢູ່ເມືອງຫຼວງ. ເຂົາແປວ່າຢູ່ຫຼວງພະບາງ ຫຼືຢູ່ເມືອງຫຼວງ? ຂ້ອຍບອກຫຼວງພະບາງຫັ້ນແຫຼະ. ຂ້ອຍກໍວ່າເປັນຫຍັງສຽງລາວຄືແບບເວົ້າເມືອງຫຼວງ ຄືແທ້ວ່າ 9 ປີເນາະ. ເວົ້າເມືອງຫຼວງກໍໄດ້ ເວົ້າວຽງກໍໄດ້ ແຕ່ວ່າຖ້າແບບຖະໜັດແທ້ໆນີ້ຄືເມືອງຫຼວງ ເພາະວ່າມີໂອກາດໄດ້ໃຊ້ຕັ້ງແຕ່ເດັກນ້ອຍ ແລ້ວກໍຕອນຈັດລາຍການລາວໄລຟ໌ I Love You ກໍເວົ້າເມືອງຫຼວງຕະຫຼອດ. ແມ່ນ ແຕ່ວ່າກໍລັກມາທາງວຽງໜ້ອຍໜຶ່ງ ເພາະວ່າມາທ່ຽວວຽງບ່ອຍ. ອໍ ໂດຍ ຄ້າຍໆເວົ້າໄດ້ຫຼາຍພາສາ. ແມ່ນແລ້ວ ແຕ່ກໍ ໃນເມືອງຫຼວງໄດ້ຄືເວົ້າພາສາອັງກິດໄດ້ເລີຍ. ແຕ່ຕ້ອງບອກກ່ອນວ່າຕ້ອງຂໍໂທດຖ້າແບບບາງຄຳບໍ່ຄືວຽງແທ້ໆ ເພາະວ່າບໍ່ໄດ້ເປັນຄົນວຽງໂດຍຕົງຫັ້ນນະ. ເຈົ້າເກັ່ງແລ້ວ ຂ້ອຍຢູ່ສີຂະວີເວົ້າບໍ່ໄດ້. ເວົ້າໄດ້ຢ່າງດຽວເລີຍ. ເນີ ເນີ ເວົ້າວຽງແລ້ວເນີ. ເອົາມາທີ່ ຢາກຖາມ ແຕ່ວ່າຂ້ອຍຢາກຖາມອາຍຸເລີຍ. ອຸ້ຍ ໜ້າຄືຍັງປານນີ້ວະ. ຖາມອາຍຸ ແຕ່ວ່າຄືຊິເວົ້າບໍ່ໄດ້ຕິບໍ? ບໍ່ ຄວາມໝາຍວ່າບອກໄດ້ບໍ່? ແບງບອກໄດ້ຫວາ? ແບງຫວາ? ເອົາແບງກ່ອນ. ອໍ ແບງບອກໄດ້. ໂດຍ ບໍ່ໄດ້ຊີຣຽສ. ໂດຍ ບໍ່ໄດ້ຊີຣຽສ ເຂົາເລກ 3 ແລ້ວ. ເລກຊື່ໆກໍພໍ ເລກຊື່ໆ ໂດຍ ເຫັນເພິ່ນເອີ້ນ ແມ່ ແມ່ ແມ່ນບໍ່? ບໍ່ ບໍ່ ອັນທີ່ວ່າເອີ້ນແມ່ນີ້ ເພາະວ່າ ນັບຖື ໃຫ້ຄວາມເຄົາລົບນັບຖື. ອີກຢ່າງໜຶ່ງຄື ເຮົາແບບຮັກນ້ອງລາລີທີ່ເປັນລູກຂອງແມ່ເບັ້ນນະ ຄືເອື້ອຍນ້ອງຫັ້ນນະ ແບບຮັກເດັກ ລູກເພິ່ນຄືເອື້ອຍນ້ອງ ເຮົາກໍເລີຍແບບຂໍອະນຸຍາດເອີ້ນແມ່ ແມ່ເພິ່ນກໍບໍ່ຂັດຂ້ອງ ກໍເລີຍເອີ້ນແມ່ມາຕະຫຼອດ. ແຕ່ຄວາມຈິງອາຍຸຫ່າງກັນປີດຽວ. ເອື້ອຍເບັ້ນກໍບໍ່ໄດ້ ຊັ້ນກໍບໍ່ບອກກໍໄດ້ຊັ້ນ ປີດຽວບໍ່ເຂົ້າໃຈແລ້ວ ຕອບໃຫ້ເລີຍ. ເອື້ອຍເບັ້ນບອກວ່າ ມີລູກແລ້ວ. ເອື້ອຍເບັ້ນບອກວ່າຖາມຂ້ອຍກ່ອນບໍ່ ກ່ອນຊິບອກອາຍຸຂ້ອຍ. ດຽວເຮົາໝາຍກັດແຂ້ວ. ມີຢາອາຍຸວັດທະນະໂຕໃດນໍ ຄື ຢາອາຍຸວັດທະນະ. ນີ້ເດ້ ນີ້ເດ້ ອາຍຸວັດທະນະທີ່ເຮັດໃຫ້ໜ້າອ່ອນແບບຊີ້ຕະຫຼອດການ. ໂດຍ ຈະແບບຍິງ ອ່ຽວປຸບເຂົ້າມາທາງນີ້. ໂດຍ ບໍ່ມີກິນແບບວ່າມີການກິນການຫຍັງທີ່ແບບ ມີສູດຢູ່ ສູດພິເສດ? ມີຄ່ະ ມີ. ຄືຈິງໆ ແລ້ວຖ້າຈາກພາຍໃນ ຖ້າພູດຕົງໆ ເລີຍນະຄະ ເລື່ອງຈິງເລີຍກໍຄືວ່າຈິງໆ ແລ້ວເບັ້ນເປັນຄົນມີຄວາມສຸກກັບຊີວິດ. ໂດຍ ຈະໄມ່ຄ່ອຍ ไม่ค่อยแบบ ไม่ค่อยคิดร้าย หรือว่าจะไม่ค่อยแบบคิดเรื่องอะไรที่มันแบบวุ่นวาย ໂດຍ คือถ้าเราได้นอนตื่ນມາໃໝ່ຄືຈົບ ໂດຍ ພໍຮ່າງກາຍເຮົາແບບວ່າຄິດແຕ່ສິ່ງດີໆ ແລ້ວກໍທຳແຕ່ສິ່ງດີໆ ຢ່າໄປແບບ ຢ່າໄປຄິດເຍອະ ຢ່າໄປມອງປັນຫາໃຫ້ມັນວຸ່ນວາຍອະຄ່ະ ໂດຍ ກໍພໍຂ້າງໃນມັນມີຄວາມສຸກ ມັນມີຄວາມສຸກມາກໆປຸບ ມັນກໍທຳໃຫ້ເຮົາມີຄວາມສຸກ ແລ້ວກໍຢ່າງເລື່ອງການກິນ ກໍຈະທານແຕ່ອາຫານມີປະໂຫຍດ ໂດຍ ແຕ່ວ່າຈິງໆແລ້ວທານອາຫານມີປະໂຫຍດຂອງເບນເນີ້ຍ ຄືເບນບໍ່ທານຜັກນະ ເປັນຫຍັງ? ທານອາຫານມີປະໂຫຍດ ແຕ່ບໍ່ມີຜັກ ໃຊ່ ไม่กินผักเลย ອ້າວ serious ใช่ คือหลายคนจะไม่รู้ว่าเป็นคนแบบ เฮ้ย ดูเหมือนแบบผิวพรรณดี ทานผักเยอะแน่ อาหารมี เปล่า ก็ทานทุกอย่างที่มีประโยชน์ยກເວັ້ນຜັກ ກໍຖ້າໄມ່ທານຜັກຈະສວຍ ໝາກໄມ້ ໝາກໄມ້ ໝາກໄມ້ໃຫ້ກິນ ຜົນລະໄມ້ ໂອ້ ຜົນລະໄມ້ ຜົນລະໄມ້ທານຄ່ະ ຜົນລະໄມ້ທານ ໂອ້ ຍົກເວັ້ນຜັກ ຕົກໃຈ ແລ້ວກໍອອກກຳລັງກາຍ ຈະມີຟິດເນັດ ຟິດເນັດເປັນທີ່ໄທກໍຈະມີຄົນດຽວກັບເບເບ້ ພີ່ເຈນນີ້ ແລ້ວກໍຫຼາຍໆຄົນທີ່ເປັນດາລາຄ່ະ ອໍ ໂດຍ ກໍໝາຍວ່າເຮົາອາທິດໜຶ່ງເນາະ ອາທິດໜຶ່ງນີ້ເຮົາທຸກມື້ເລີຍບໍ່? ໄມ່ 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 ຄືຕອນນີ້ຢຸດອອກກຳລັງກາຍມາ 3 ເດືອນແລ້ວ ເພາະວ່າຈະປ່ອຍໃຫ້ມີນ້ອງ ໂດຍ ໃຊ່ ຢາກມີນ້ອງຄົນທີສອງ ແຕ່ວ່າຈິງໆແລ້ວເປັນຄົນຟິດ ຟິດມາກ ຕົກໃຈຫຼາຍວ່າເຫັນລູກແລ້ວນາງໃຫຍ່ແລ້ວເດ້ ແບບໄປມັກໄປເບິ່ງຢູ່ໃນອິນສະຕາແກຣມ ໂອ້ຍ ອີ່ຫຍັງແມ່ ໜ້າຮັກ ລາລີໜ້າຮັກ ແມ່ແອວ 2 ນິ້ວໜຶ່ງ ຕົກໃຈ ເປັນລູກຊອດບໍ່? ໄມ່ຄ່ະ ອໍ ເປັນລູກເຄິ່ງຄ່ະ ໂດຍ ຈິງໆມີສະວິດດ້ວຍ ໂອ້ ແລ້ວກໍມີໄທ ແລ້ວກໍມີຈີນ ປາ ແມ່ນຫວາ? ອັນນີ້ຫາກໍຮູ້ໄດ້ນີ້ ໃຊ່ ເພາະວ່າບາງຄົນເຂົາບອກວ່າເບນທຳຈະມູກ ອະໄລເງີ້ຍ ຄືຈິງໆທາງຝັ່ງພໍ່ເບນ ຄຸນປູ່ເປັນລູກສ່ຽວສະວິດ ອໍ ແລ້ວມັນກໍເລີຍມາທາງນີ້ອະຄ່ະ ແຕ່ມັນກໍຊິກຶ່ມໆຫຼາຍຢ່າງນະ ຈີນໆ ກຶ່ມໆ ປະສົມປະສານເນາະ ໃຊ່ ໃຊ່ ຖືວ່າເປັນຄົນທີ່ວ່າງາມຂອງແທ້ເນາະ ຂອບຄຸນຄ່ະ ເອົາຈັ່ງຊີ້ຊະ ໃກ້ໆຈູ ທີ່ຈິງໃຫ້ກູນະ ແລ້ວຫຼາຍເທື່ອແລ້ວ ໂອ້ຍ ປານໃດມັນຊິຮອດ ເອົາໃຫ້ກູ ໃຫ້ກູເວົ້າໂດຍ ເພາະວ່າປັດຈຸບັນບໍ່ເວົ້າຢູ່ເນາະ ໂອ້ ໂດຍ ໝົດເວລາ ໝົດເວລາພໍດີ ກໍຢູ່ບ້ານວຽງຈະເລີນ ໂດຍ ເນາະ ບ້ານວຽງຈະເລີນ ແຕ່ວ່າປະຫວັດ ອັນນ່າ ຖ້າວ່າເວົ້າເລື່ອງການເຮັດວຽກແລ້ວ ທຸກຄົນໜ້າຈະຮູ້ ໂດຍ ໂດຍ ວ່າກໍຢູ່ກັບສື່ມາຄ່ອນຂ້າງຈົນເຂົາເບື່ອໜ້າ ຄືຍາວນານ ຍາວນານ ຍາວນານ ກໍຊິເປັນຄົນເບື້ອງຫຼັງຈັ່ງຊີ້ແຫຼະຕະຫຼອດໄປເນາະ ໂດຍ ກໍຝາກ ຄອຍຜັກດັນ ໂດຍ ມັກຜັກດັນນ້ອງໆ ແລ້ວກໍຊ່ອຍເຫຼືອສັງຄົມ ໂດຍ ຕົວນີ້ແຫຼະ ຕົວທີ່ວ່າຕິດ ທີ່ວ່າຢູ່ກັບ ທີ່ວ່າມີຄວາມສຸກກັບມັນ ໂດຍ ການເຮັດວຽກ ຢູ່ວຽງຈັນນີ້ ຕອນແຕ່ຍັງນ້ອຍໆນີ້ ຢູ່ແຖວບ້ານໃດອ້າຍ? ໂພນສະອາດ ໂພນບໍ່ເປື້ອນ ໂພນບໍ່ເປື້ອນ ໂພນບໍ່ເປື້ອນເນາະ ລາວກໍຢາກໜ້ອຍໜຶ່ງ ເອີ ໜ້ອຍໜຶ່ງ ໜ້ອຍໜຶ່ງ ໜ້າຫ້ອງການສະພາທີ່ຖືກທຸບຫັ້ນແຫຼະ ບ້ານໂພນສະອາດ ອໍ ໃນເມືອງຂອງແທ້ເນາະນີ້ເນາະ ທ່ານຜູ້ຊົມ ໂດຍ ໃນເມືອງຂອງແທ້ເລີຍ ເຈົ້າ ເອົາເປັນວ່າຕອນນີ້ກໍຕ້ອງຂໍຂອບໃຈທຸກທ່ານ ແມ່ນແລ້ວ ທີ່ມາຮ່ວມລາຍການ ແຕ່ກ່ອນອື່ນ ຢາກຖາມຫຼາຍກວ່ານີ້ເດ້ ເຮົາຢາກໃຫ້ຝາກຜົນງານກັນກ່ອນ ແມ່ນແລ້ວ ໂດຍ ຜົນງານຂອງທາງຄ້າຍເອງ ໂດຍ ເນາະ ຫຼັກໆເລີຍ ເພາະມື້ນີ້ນີ້ເຮົາມາໃນນາມທີ່ວ່າເຮົາມາໂປຣໂມດເນາະ ສຳລັບໃຜທີ່ວ່າຢາກເປັນສິນລະປິນ ໂດຍ ເນາະ ນ້ອງໃໝ່ ໃຫ້ທັງ CEO ທັງສອງຝັ່ງ ແມ່ນແລ້ວ ທັງສອງຝັ່ງເລີຍດີກວ່າເນາະ ໂດຍ ໃຫ້ເອື້ອຍເບນເລີຍ ໄດ້ເລີຍຄ່ະ ກໍກ່ອນອື່ນຕ້ອງບອກວ່າວັນນີ້ທີ່ມີໂອກາດໄດ້ມາຢ້ຽມເຢຍນທີ່ລາວນະຄະ ກໍຮູ້ສຶກວ່າຕັ້ງໃຈຈະມາໂປຣໂມດຄ້າຍເພລງນະຄະ ກໍເປັນຄ້າຍຂອງເບນເອງນະຄະ ເມໂລມີນະຄະ ແລ້ວກໍມີອ້າຍກູ້ເປັນ CEO ຝັ່ງລາວດ້ວຍ ໂດຍ ເຮົາກໍຈະມີນັກຮ້ອງທັງສອງຝັ່ງ ທັງໄທ ແລ້ວກໍລາວ ຕອນນີ້ກໍເປີດຮັບສະໝັກຝັ່ງລາວດ້ວຍຄ່ະ ເພາະວ່າໃຄທີ່ສົນໃຈ ຫຼືກຳລັງດູຮູ້ສຶກວ່າຢາກຈະຫາທາງທີ່ຈະຜັກດັນຕົວເອງເປັນສິນລະປິນ ຫຼືວ່າຢາກຈະສານຝັນຕົວເອງເນີ້ຍ ກໍລອງສົ່ງຂໍ້ມູນມາທີ່ເຟສບຸກຂອງເມໂລມີຝັ່ງລາວໄດ້ຄ່ະ ແລ້ວກໍຕອນນີ້ເບນມີຊິງເກິນ ເປັນຊິງເກິນທີ 2 ຊື່ຢ່າໃຫ້ໃຄຕ້ອງເສຍໃຈນະຄະ ກໍຝາກຕິດຕາມໄດ້ດ້ວຍ ແລ້ວກໍຝາກ IG ກັບເຟສບຸກຂອງສ່ວນຕົວຂອງເບນ ແລ້ວກໍຂອງຄ້າຍດ້ວຍຄ່ະ ໂດຍ ເນາະ ຕິດຕາມກັນໄດ້ທ່ານຜູ້ຊົມ ແມ່ນແລ້ວ ຢາກເຫັນຜົນງານດີໆ ຢາກໃຫ້ວົງການບັນເທີງທັງບ້ານເຮົາ ແລະ ຝັ່ງໄທເຊື່ອມໂຍງກັນ ໂດຍ ແລະ ເຮັດໃຫ້ເກີດ ເອີ້ນໄດ້ວ່າ ກະແສແຮງໆ ເຮົາຕ້ອງຊ່ວຍກັນທ່ານຜູ້ຊົມ ເພາະວ່າບ້ານພີ່ເມືອງນ້ອງເນາະ ແມ່ນແລ້ວ ກົດໄລຫຼືຍັງ ກົດໄລຫຼືຍັງ ດຽວໆໄປໄລ ດຽວເຂົ້າໄປກົດໄລ ຮຽບຮ້ອຍປຸບໄປໄລເລີຍ ໄລທຸກຄົນ ໄລແບບເຊຍທຸກຄົນນະ ໂດຍ ໂດຍ ເນາະ ເຊິ່ງວ່າຢາກບອກທ່ານຜູ້ຊົມວ່າ ອັນນີ້ຄືກິດຈະກຳ ແລະ ໂຄງການດີໆ ແມ່ນແລ້ວ ຄັນເຮົາມີສ່ວນຮ່ວມໃນການສົ່ງເສີມ ກໍຊິເຮັດໃຫ້ຄົນລຸ້ນໃໝ່ຊິມີໂອກາດພັດທະນາ ນີ້ກໍຄືຄົນລຸ້ນໃໝ່ຈັກໜ່ອຍກໍມີໂອກາດໃນການອອກຜົນງານເພງເນາະ ແມ່ນແລ້ວ ໂດຍ ເອົາເປັນວ່າພວກເຮົາກໍມີຂອງທີ່ລະນຶກເລັກໆນ້ອຍໆເນາະ ໂອ້ໂຫ ໂອ້ ໂດຍ ຂອບຄຸນຄ່ະ ຂອບໃຈຫຼາຍໆ ດຽວຄົນອື່ນໆ ໂປຣດິວເຊີເພິ່ນວ່າຊິຈັດສົ່ງ ນີ້ເລີຍ ດຽວເຮົາມື້ນີ້ເຮົາຢືນປິດລາຍການ ດຽວປິດເບຣກນີ້ ປິດເບຣກນີ້ເນາະ ໂອ້ຍ ອັນນີ້ໃຫ້ເຫັນຄວາມຈິງ ເນາະ ຄວາມຈິງເປັນສິ່ງທີ່ບໍ່ຕາຍ. ເອົາເປັນວ່າເຮົາຊິໃຫ້ທ່ານຜູ້ຊົມໄປເບິ່ງຜົນງານເພງ ແມ່ນແລ້ວ ໂດຍ ຂອງເຈົ້າຂອງ ຖືກຕ້ອງ ຄ້າຍເພິ່ນ CEO ທາງຝັ່ງໄທ ຖືກຕ້ອງ ທີ່ຮ້ອງເພງເປັນພາສາລາວເນາະ ໂດຍ ໄປຮັບຊົມເບິ່ງວ່າຜົນງານເພງເປັນແບບໃດ ຖືກຕ້ອງ ແລ້ວທີ່ສຳຄັນໄປຝາກອີກເທື່ອໜຶ່ງຄື ຢ່າລືມສົ່ງເສີມກັນເນາະທ່ານຜູ້ຊົມ. ຈົບເບຣກນີ້ກັນແລ້ວກັບມາສູ່ໄລຍະສຸດທ້າຍຂອງລາຍການຊຸມໆວາໄລຕີ. ກັບເຂົ້າມາສູ່ໄລຍະສຸດທ້າຍຂອງລາຍການ ຊຸມໆວາໄລຕີ. ເມື່ອກີ້ນີ້ ເຈົ້າ ໄດ້ສຳພາດໄປຮຽບຮ້ອຍແລ້ວ. ປົກກະຕິເຮົາຈູໄດ້ຟັງຕອນຊ່ວງທີ່ວ່າລາວອອກມາໃໝ່ໆ ເອື້ອຍເບັນໄທນີ້. ອໍ ຕອນນັ້ນອາຍຸຈັກປີນະຈູ? ຕອນນັ້ນຢູ່ ປ. ຫຍັງ? ປ. ເຮີ ປ. ຢູ່ ມ. ແລ້ວຕິ. ມ. ແລ້ວ. ເພງເຊັ່ນ ຫຍັງກໍເພງຫຍັງເຊັ່ນນີ້ ນີ້ ມີຫຼາຍເພງເດ້ດັງເນາະ. ລາວສູງຫຼາຍ ນີ້ ນີ້ແມ່ນນີ້ ສຽງສູງ ສຽງສູງ. ແມ່ນແລ້ວ ແມ່ນແລ້ວ ເປັນຄົນທີ່ຄ່ອນຂ້າງສຽງ ຮ້ອງເພງມ່ວນ ງາມ ແຕ່ວ່າສຽງແທ້ໆຫັ້ນມ່ວນອີ່ຫຼີເດ້ ແລ້ວກໍງາມເນາະ. ແມ່ນ ຄືແຮັບປີມັກເວົ້າແຫຼະ ສ່ວນຫຼາຍບໍ່ຄ່ອຍໄດ້ຟັງເພງ ເບິ່ງແຕ່ MV. ຖືກຕ້ອງເນາະ ອັນນີ້ຄວາມຈິງເນາະ ໄປເສີດເລີຍ ຄັນບໍ່ເຊື່ອ ບໍ່ເຊື່ອ ຜູ້ຊາຍນີ້ຕ້ອງເບິ່ງເກືອບຫຼາຍຮອບ ມັກ ມັກ ຈັ່ງຊີ້ຊະ. ເຊິ່ງວ່າເມື່ອກີ້ນີ້ເຮົາໄດ້ສຳພາດໄປທາງເອື້ອຍເບັນວິກໄທເນາະ ແລ້ວກໍໄດ້ຄົນລາວ ຖືວ່າເປັນສັນຊາດລາວ ສັນຊາດລາວນຳໄທນຳ. ຈູເກີດທັນບໍ່ຍຸກນັ້ນ? ບໍ່ແນ່ໃຈ. ລາວດັງຫຼາຍເດ້ລາຍການລາວ. ແມ່ນຫວາ? ມັນມີລາວໄລວາໄລຕີ ແລ້ວກໍລາວໄລ I love you. ໂດຍ ແຕ່ວ່າຄັນແມ່ນລາວອັນຫຍັງເກາະ ຕອນນັ້ນເພງຮິດໆແມ່ນຂອງ LOG ຫຍັງປະມານນີ້ ເອື້ອຍໄກ່ໂອເວີແດນຊີ້ຫວາ? ຫຼາຍ ຫຼາຍ ຫຼາຍຄົນ ໃນຍຸກທີ່ແບບໂມເດີນແດນ 10 ປີຍ້ອນຫຼັງ ຈູປະມານ 10 ເວລາ ຢຸດນາທີ ເຄີຍຟັງບໍ່? ຢຸດເວລາ ຢຸດນາທີ. ຕອນນີ້ຢູ່ຮຽນຫ້ອງ ປ. ຫຍັງ? ກະ ປ. ແຕ່ວ່າ ປ. ຫຍັງວະ? ຍຸກນັ້ນແຫຼະ ລາວດັງແຮງ. ເປັນຊ່ອງຄົນລາວນີ້ສະໄໝນັ້ນ ຮ້ອງໄດ້ເລີຍເດ້ ຈູຮ້ອງໄດ້ເລີຍເດ້ ເພງຢຸດເວລາ ຢຸດເວລາ. ເປັນຫຍັງຄືຮ້ອງໄດ້ເນາະ? ກໍຍ້ອນວ່າຟັງ ຟັງຫຼາຍເນາະ. ຕອນນັ້ນນະຄືຊິບໍ່ມີຜູ້ບ່າວດອກອ້າຍ. ຕອນນັ້ນນະຍັງເປັນເຊວຕະເມາະຕະແມະຢູ່. ຢ້ານວ່າລັກມັກເຂົາເຈົ້າເນາະ. ໂອ້ຍ ບໍ່ເຄີຍ ມີແຕ່ຄົນອື່ນລັກ. ຄືວ່າເຄີຍໄດ້ຍິນວ່າຕອນຍັງນ້ອຍຫັ້ນບັກຈອບຕົວະ ເຈົ້າລົມກັບບັກຈອບ. ເອົາລະເນາະ ເມື່ອກີ້ນີ້ເຮົາກໍໄດ້ລົມກັບອ້າຍແອນ ອ້າຍກູລາວສະຕາໄປ. ເຈົ້າ ແມ່ນແລ້ວ ເນາະ ແລ້ວກໍເມື່ອກີ້ນີ້ ອ້າຍແຮັບປີໃຈສັ່ນເລີຍ ເພາະນັ່ງຂ້າງໆກັບອັນນ່າ ຜູ້ທີ່ວ່າເຂົ້າປະກວດ ບໍ່ແມ່ນເລຍແລ້ວຫວາ ດົມລະ. ໃຫ້ເລຍກໍຊິເລຍ. ນ້ອງນຸ້ຍ ຜູ້ເຂົ້າປະກວດ Miss Universe ລາວປັດຈຸບັນນີ້ເນາະ ໄດ້ເພິ່ນເຂົ້າຮອບ 10 ຄົນຮຽບຮ້ອຍແລ້ວເນາະ ເຊິ່ງວ່າກໍໄດ້ມາ ມີໂອກາດໄດ້ມາສະແດງ MV ໃຫ້ກັບເອື້ອຍແບງເນາະ ໃນອັນນ່າ ເພງຫຍັງເກາະ? ເພງໃໝ່ຂອງເພິ່ນເນາະ ຢ່າໄປ. ຢ່າໄປ ຢ່າໄປໃສ ແມ່ນບໍ່? ຢ່າໄປໃສແມ່ນບໍ່? ບໍ່ແມ່ນ. ໂອເຄ ແລ້ວສະນັ້ນແລ້ວ ມື້ນີ້ເຮົາກໍໄດ້ຫຼາຍຢ່າງ ແລ້ວກໍມີຜະລິດຕະພັນດີໆນຳທີ່ເພິ່ນມາບອກຕໍ່ເນາະ. ດຽວ ເອົາແບບວ່າຄັດກ່ອນບໍ່? ເຮົາເລີ່ມມົວເລີຍ. ເອົາຈັ່ງຊີ້ຊະ ເມື່ອກີ້ນີ້ເຮົາກໍສຳພາດມົວຄືກັນ. ສີ່ ສາມ ສອງ ໜຶ່ງ. ໂອເຄ ສະຫຼຸບກໍຄືເມື່ອກີ້ນີ້ເຮົາກໍໄດ້ເລື່ອງລາວຫຼັກໆແຫຼະ ເພິ່ນກໍມາເພື່ອທີ່ຈະໃຫ້ໂອກາດເນາະ ພີ່ນ້ອງຊາວ ສປປ ລາວເຮົາເນາະ ທີ່ວ່າມີຄວາມສາມາດດ້ານການຮ້ອງເພງເນາະ ບໍ່ວ່າຈະອາຍຸເທົ່າໃດກໍໄດ້ ເພິ່ນ 60 ກໍເອົາ 3 ປີກໍເອົາ ວ່າແຕ່ຮ້ອງເປັນ ເຕັ້ນເປັນກໍເອົາ ໄດ້ຕົວະ. ຄັນໜ້າຕາດີແດ່ລະຊິພິຈາລະນາເປັນພິເສດ ເພິ່ນບອກ. ແລ້ວກໍຄັນແມ່ນວ່າຕີກອງເປັນບໍ່ ມືເບສເປັນບໍ່ ຄວາມໝາຍວ່າຊິເຮັດວົງຂຶ້ນໜຶ່ງຂຶ້ນມາ ແລ້ວຊິໃຫ້ຄົນຄົນນັ້ນເຮັດໝົດທຸກຢ່າງ. ບໍ່ແມ່ນ ບໍ່ແມ່ນເນາະ. ໂອເຄ ສະນັ້ນແລ້ວເຮົາກໍໄດ້ເລື່ອງລາວດີໆໄປແລ້ວເນາະ ກັບຄ້າຍຫຍັງເກາະ? ຄ້າຍ ເມໂລມີເນາະ ມີທັງຢູ່ທາງຝັ່ງລາວ ແລ້ວກໍຝັ່ງໄທເນາະທ່ານຜູ້ຊົມ. ເອົາເປັນວ່າໄປຕິດຕາມຜົນງານຂອງເພິ່ນໄດ້ ແລະ ຕອນນີ້ກໍຕ້ອງຂໍຂອບໃຈທຸກທ່ານທີ່ໃຫ້ກຽດຕິດຕາມຮັບຊົມລາຍການຂອງພວກເຮົາເນາະ. ຂໍຈົ່ງມີແຕ່ຄວາມສຸກຄວາມຈະເລີນເນາະ ພົບກັນໃໝ່ອາທິດໜ້າ ຂໍໃຫ້ທຸກຄົນມີແຕ່ໂຊກມີແຕ່ໄຊ. ສຳລັບມື້ນີ້ພວກເຮົາທັງສອງຄົນຕ້ອງຂໍກ່າວຄຳວ່າ ສະບາຍດີ.